ຖ້າເຮົາຊິເກັບຄຳເວົ້າຂອງຄົນທີ່ເຂົາມາເວົ້າກັບເຮົາຕະຫຼອດ ທຸກຄຳພູດ ທຸກຄຳເວົ້າ ມາຄິດ ເຮັດເພື່ອໃຫ້ມັນຖືກໃຈເຈົ້າຂອງ ຖືກໃຈຜູ້ເວົ້າເອງຫັ້ນນະ ຊາດນີ້ຊິຫາຄວາມສຸກບໍ່ໄດ້ ຫາຄວາມສະຫງົບບໍ່ໄດ້ ແລ້ວກໍບໍ່ເປັນໂຕຂອງໂຕເອງພ້ອມ ເຂົ້າໃຈບໍ່ລະ? ຈື່ໄວ້ໂລດເດີ ຖ້າຊິເກັບທຸກຄຳພູດຂອງບຸກຄົນຜູ້ອື່ນຫັ້ນນະ ຊາດນີ້ເຮົາຊິຫາຄວາມສະຫງົບສຸກແກ່ໂຕເອງບໍ່ໄດ້. ນັ້ນແຫຼະ ຈົ່ງເປັນໂຕຂອງໂຕເອງ ໂດຍເອົາທຳນັ້ນແຫຼະເປັນໃຫຍ່ ທຳມາທິປະໄຕ ຄືເອົາທຳເປັນໃຫຍ່. ອັນໃດທີ່ມັນຜິດທຳ ຜິດຈາກຄວາມເປັນຈິງແລ້ວ ບໍ່ຕ້ອງໄປສົນໃຈ ຈັກວ່າລະ ຖ້າມັນຖືກຕ້ອງຕາມຄວາມຈິງກໍເຮັດໄປ ແຕ່ວ່າທີ່ຈິງເຮົາເຮັດຕາມທຳ ເຮັດຕາມຄວາມຈິງ ເຮັດຕາມສຳມາທິດຖິ ນັ້ນແຫຼະ ຈັ່ງວ່າ ກໍຊິນຳຄຳຜູ້ນັ້ນ ນຳຄຳຜູ້ນີ້ມາເວົ້າກະແທກແດກດັນ ມາເວົ້ານ້ອຍໃຈ ມາເວົ້າດ້ອຍຄ່າຖາກຖາງນັ້ນນີ້ ຢ່າໄປສົນໃຈ ຢ່າເກັບເຂົ້າມາເດີ. ຄົນມີກິເລດມັນກໍເວົ້າໄປຕາມກິເລດມັນນັ້ນແຫຼະ ກິເລດເຮັດໃຫ້ພໍໃຈ ມັນກໍເວົ້າໄປຕາມຄວາມພໍໃຈ ເຮັດໃຫ້ບໍ່ພໍໃຈ ມັນກໍເວົ້າກະແທກແດກດັນດ້ອຍຄ່າໄປຕາມຄວາມບໍ່ພໍໃຈ. ສະນັ້ນ ຈົ່ງເປັນໂຕຂອງຕົວເອງໂດຍທຳ ໂດຍເອົາຄວາມຈິງ ສຳມາທິດຖິນະ ໂດຍເອົາທຳມາທິປະໄຕ ອະທິປະໄຕສາມ ອັດຕາທິປະໄຕ ກິເລດເຕັມໂຕ ບໍ່ຕ້ອງຫ່ວງເລີຍ. ກິເລດເຕັມຫົວເລີຍພວກນີ້ ແບບເອົາຕົນເອງເປັນໃຫຍ່ ຄຳວ່າອັດຕາທິປະໄຕ ໂລກາທິປະໄຕ ເອົາຄວາມເຫັນຂອງຜູ້ອື່ນເປັນໃຫຍ່ ບໍ່ເປັນໂຕຂອງໂຕເອງພວກນີ້. ຜູ້ນັ້ນເວົ້າຈັ່ງຊີ້ ລອຍໄປນຳ ຜູ້ນີ້ເວົ້າອີກແບບໜຶ່ງ ລອຍໄປນຳ ຈັກຊິເຮັດກັບໃຜດີ ຢາກວ່າລະ. ສະນັ້ນຈົ່ງທຳມາທິປະໄຕ ເອົາຄວາມຈິງເປັນໃຫຍ່ ຖ້າຜິດຈາກຄວາມເປັນຈິງແລ້ວບໍ່ເອົານຳຈັກຄົນ ຢາກວ່າລະ. ຊິເອົານຳຫຼືບໍ່ເອົານຳຄົນກໍຊ່າງ ແຕ່ວ່າໃຫ້ຖືຫຼັກທຳເປັນເຄື່ອງນຳຊີວິດເຈົ້າຂອງເອງ ນັ້ນແຫຼະ. ຈັ່ງວ່າຫຼາຍໆຢ່າງທີ່ເຮົາມາຢູ່ລວມກັນ ຜູ້ນັ້ນເວົ້າຄວາມນັ້ນ ຜູ້ນີ້ເວົ້າຄວາມນີ້ ມັນກໍເວົ້າໄປຕາມກິເລດເຈົ້າຂອງ. ຖ້າຜູ້ອັນບໍ່ທັນໄດ້ຝຶກຕົນເອງ ພວກນີ້ ບາງພວກກໍມາຄອຍ ຖ້າຈັບຜິດທັບຜູ້ອື່ນຈົນເພີນ ຈົນບໍ່ຮູ້ສຶກໂຕ ຜູ້ນັ້ນບໍ່ດີ ຜູ້ນີ້ດີ ນະ ຄອຍຈັບຜິດແຕ່ຜູ້ອື່ນ ບໍ່ເຄີຍຫັນເຂົ້າມາເບິ່ງຄວາມຄິດເຈົ້າຂອງເລີຍ. ນັ້ນແຫຼະ ຫຼັກທຳທັງເບິດລວມຢູ່ທີ່ຈິດ ຈິດກໍກັບຜູ້ຮູ້ ຜູ້ຮູ້ກັບຈິດ ທີ່ຈິງມັນຮູ້ຜິດຮູ້ຖືກຢູ່ເດ້ ແຕ່ວ່າດ້ວຍມານະທິດຖິ ຄືເອົາຄວາມເຫັນຂອງເປັນໃຫຍ່ ເອີ້ນມານະທິດຖິ ມາຄອຍ ພຽງແຄ່ວ່າຄົນເຮົາມັນຢາກເອົາຊະນະພຽງຄວາມຄິດເຫັນນັ້ນແຫຼະ. ບາງທີເຫັນເຂົາໄດ້ດີກວ່າ ສະບາຍກວ່າ ກໍອິດສາລິດສະຫຍາ ນັ້ນ ກໍສະແດງຄວາມເຫັນຂອງເຈົ້າຂອງ ມາຂັດง้າງ ມາຖາກ ມາຖາງ ນັ້ນແຫຼະ. ຈົ່ງຮັກສາຈິດຂອງເຈົ້າຂອງນະ ບໍ່ໃຫ້ຄ່ອຍ ບໍ່ໃຫ້ໄຫຼໄປຕາມຄວາມເຫັນຜິດ. ຖ້າເຮົາບໍ່ສາມາດຮັກສາສິ່ງທີ່ເປັນຂອງເຮົາໄດ້ ແລ້ວເຮົາຊິເອົາອະທິປະໄຕທາງໃດ? ແລ້ວເຮົາຊິມີທີ່ຢືນຢູ່ໝ່ອງໃດໄດ້? ສະນັ້ນຈົ່ງຮັກສາສິ່ງທີ່ເປັນຂອງເຈົ້າຂອງໃຫ້ມັນໄດ້. ຖ້າບໍ່ຮັກສາຂອງເຈົ້າຂອງມັນໄດ້ ແລ້ວເຮົາຊິໄປຢືນຢູ່ໝ່ອງໃດໃນໂລກນີ້ ແມ່ນບໍ່ລະ? ຖ້າຊິເວົ້າເລື່ອງອອກໄປກວ້າງໆແດ່ ເລື່ອງຂອງໂລກ ຄົນເຮົາກໍມີແຜ່ນດິນຂອງໃຜຂອງມັນໃນແຕ່ລະປະເທດ ແມ່ນບໍ່ຊັ້ນ? ເຮົາກໍຕ້ອງຮັກສາແຜ່ນດິນຂອງເຈົ້າຂອງ ອັນເປັນທີ່ເກີດ ທີ່ແກ່ ທີ່ເຈັບ ທີ່ຕາຍ ທີ່ທຳມາຫາກິນຂອງເຈົ້າຂອງເອງໃຫ້ມັນໄດ້. ແລ້ວບາດນີ້ຍົນເຂົ້າມາໃນຊັບສົມບັດອັນເປັນແຄ່ເຄື່ອງລ້ຽງຊີບຂອງຕົວເອງ. ຖ້າເຮົາຮັກສາຊັບສົມບັດຂອງເຈົ້າຂອງບໍ່ໄດ້ແລ້ວ ແລ້ວເຮົາຊິມີໝ່ອງຢືນຢູ່ໃສ? ບໍ່ມີເດ້. ຜູ້ນັ້ນກໍຖາກຖາງ ຜູ້ນີ້ກໍບຽດບຽນ ກໍຍ້າຍໄປເລື້ອຍໆ ຈົນວ່າບໍ່ມີແຜ່ນດິນຊິຢູ່. ນັ້ນລະ ເລື່ອງຂອງປະເທດ ເຮົາກໍຈຳເປັນຕ້ອງຮັກສາປະເທດ ແມ່ນບໍ່ລະ? ຮັກສາແຜ່ນດິນຂອງປະເທດ. ຖ້າບໍ່ມີແຜ່ນດິນ ມັນກໍຕັ້ງປະເທດບໍ່ໄດ້ເດ້. ເຫັນບໍ່ ທີ່ ຄືວ່າຫັ້ນແຫຼະ ພວກເຮົາບໍ່ໄດ້ມອງອອກໄປກວ້າງໄກປານນັ້ນ. ຄົນບາງກຸ່ມ ກຸ່ມບັກໃຫຍ່ໆ ບໍ່ມີຄຳວ່າປະເທດທີ່ຢູ່ ຍ້າຍໄປເລື້ອຍ ສ້າງຄວາມເດືອດຮ້ອນໄປເລື້ອຍ ເຫັນບໍ່ລະ? ຈັ່ງຊັ້ນແຫຼະ ຍ້າຍໄປເລື້ອຍເດ້ພວກນີ້. ຄືຈັ່ງໂຣຮິງຢາ ຫຼືອີ່ຫຍັງໄປຈັ່ງຊີ້ນາ ເຂົາບໍ່ມີແຜ່ນດິນຢູ່ເດ້ນັ້ນ. ທັງໆທີ່ເຂົາຢາກມີຊິຕາຍ ແຕ່ວ່າເວລາມັນນານມາແລ້ວ ຈົນວ່າເຖິງປັດຈຸບັນກໍເລີຍເປັນແຜ່ນດິນ ແຕ່ລະແຜ່ນດິນເຂົາກໍຕັ້ງເປັນປະເທດ ປະເທດຂອງໃຜຂອງມັນແລ້ວເນາະ. ອາເມລິກາເຂົາກໍຮັກສາປະເທດເຂົາ, ຣັດເຊຍເຂົາກໍຮັກສາເຂົາ, ໄທເຂົາກໍຕ້ອງຮັກສາໄທຂອງເຈົ້າຂອງເອງ, ລາວເຂົາກໍຮັກສາຂອງລາວ. ກໍນັ້ນແຫຼະ ວ່າແຕ່ເຮົາບໍ່ໄປແຍ່ງຊິງຂອງໃຜແຫຼະ. ນັ້ນຄືເລື່ອງຂອງປະເທດ. ຖ້າບໍ່ຮັກສາສິ່ງທີ່ມັນເປັນຂອງເຈົ້າຂອງໄວ້ໄດ້ ແລ້ວເຮົາຊິໄປອາໄສຢູ່ໃສໄດ້ ໃນເມື່ອສິ່ງທີ່ຕົວເອງສ້າງມາແທ້ໆເນາະ? ກໍຂຶ້ນຊື່ວ່າຕົວເອງທັງນັ້ນແຫຼະ ເລື່ອງຂອງປະເທດນີ້ກໍດີ. ແຕ່ກີ້ກໍກະຈັດກະຈາຍ ບໍ່ມີໝ່ອງຊິຢູ່ຄືກັນເດ້. ພະນະເລສວນ ພະເຈົ້າຕາກເດ້ ເປັນຜູ້ກອບກູ້ມາ. ພະເຈົ້າພະນະເລສວນກອບກູ້ເປັນຮູບເປັນຮ່າງໄວ້ ຈັກວ່າເປັນຮູບເປັນຮ່າງໄວ້ແລ້ວ ແຕ່ວ່າຄວາມໝັ້ນຄົງບໍ່ທັນໄດ້ແກ່ນສານ ແມ່ນບໍ່ລະ? ບໍ່ທັນໄດ້ເຖິງແກ່ນສານ. ພະເຈົ້າຕາກເປັນຜູ້ມາຈັດການຮອງຮັບອີກໜຶ່ງ ກໍເກີດເປັນສາລະແກ່ນສານຂຶ້ນມາ ເປັນປະເທດຂຶ້ນມາ ປະເທດບັກໃຫຍ່ພຸ້ນເດ້ ບໍ່ທຳມະດາເດ້ແຕ່ກີ້. ຂະເໝນບໍ່ໄດ້ມີເດີ ບໍ່ມີຄຳວ່າຂະເໝນ ຈັກບໍ່ລະ? ນັ້ນກໍເປັນປະເທດໄທມາແຕ່ເກົ່າກ່ອນນະ. ນັ້ນແຫຼະ ການເວລາຕໍ່ມາເປັນຍຸກ ການລ່າອານານິຄົມ ຄືລ່າເອົາແຜ່ນດິນກັນນັ້ນແຫຼະ. ອາວຸດເຮົາສູ້ບໍ່ໄດ້ ລັດຊະການທີ 5 ເພິ່ນກໍຈຳຕ້ອງແຂນຂາດເປັນທຳມະດາ ເພື່ອແລກຫຍັງເອົາ? ແລກອະທິປະໄຕ ຄືຄວາມເປັນໃຫຍ່ໃນສິ່ງທີ່ເຈົ້າຂອງມີ ເຂົ້າໃຈບໍ່ນີ້? ນັ້ນແຫຼະຄືການຮັກສາປະເທດ ຮັກສາຈຸດໃຫຍ່ໄວ້ ນັ້ນແຫຼະຈຶ່ງວ່າຮັກສາໃນສິ່ງທີ່ຕົວເອງມີໄວ້ໃຫ້ມັນໄດ້ ແລ້ວຈັ່ງກໍ່ກູ້ອີ່ຫຍັງຂຶ້ນມາເລື້ອຍໆ. ແຕ່ຊິພູດເຖິງແລ້ວນະ ພວກເຮົາ ແລ້ວກໍລູກຫຼານເຫຼນຫຼອນເພິ່ນມາເບິດນັ້ນແຫຼະ ບໍ່ແມ່ນຄົນອື່ນຄົນໄກດອກ ຮ່ວມຕໍ່ສູ້ກັນມາເບິດນັ້ນແຫຼະ ແຫຼະ ພໍຢູ່ດີກິນດີແລ້ວ ມັນກໍເລີຍສູ້ກັນເອງບາດນີ້ເນາະ. ຄືວັດເຮົານີ້ແຫຼະ ພໍແຕ່ຢູ່ດີກິນດີແດ່ຈັກໜ່ອຍ ພໍຊິນັ້ນແດ່ນັ້ນ ເລີ່ມເອົາກັນລະບາດນີ້ ເລີ່ມອິດສາລິດສະຍາກັນລະບາດນີ້ເນາະ ເລີ່ມຜູ້ນັ້ນຈັ່ງຊັ້ນ ຜູ້ນີ້ຈັ່ງຊີ້ ມີເສັ້ນເນາະ ມີເສັ້ນແດ່ ມີນັ້ນແດ່ໄປເດ້ບາດນີ້. ນັ້ນແຫຼ້ວ ມາເບິ່ງຕອນເຂົາຕໍ່ສູ້ເນາະ ເພາະວ່າຫຼາຍຄົນບໍ່ເຫັນຫຼວງພໍ່ຕອນມາຕັ້ງໃໝ່ໆເນາະ ຖາງປ່າຢູ່ເບິດຊຸບ່ອນນັ້ນແຫຼະ ທັງຖາງເອງ ປູກເອງ ຫົດນ້ຳເອງ ໝ່ອງໃດມັນຮົກ ລຸຍໝ່ອງຫັ້ນແຫຼະ ຢາກວ່າລະ ວ່າຊັ້ນຊິເວົ້າໃຫ້ຟັງວ່າ ຍາຍລົມຖາງໄປນຳກົ້ນເຮົານະ ໄຫ້ໄປນຳ ຢູ່ ເຮົາບໍ່ໄດ້ຄຽດເນາະ ຍາຍລົມເຈົ້າເປັນຫຍັງວະ ຫິວເຂົ້າບໍ່ວະ ບັດນີ້ຂຸດປູກໝ່ອງຫັ້ນໝ່ອງນີ້ ມີແຕ່ດິນແຂງໆ ແກ່ນໆເດ້ ພວກມາໄລ່ກໍມາໄລ່ຢູ່ພໍສ່ຳນັ້ນເດ້ ຈັກວ່າລະ ພວກອັນນັ້ນ ພວກຄວາມເຫັນຕ່າງຊື່ໆດອກ ມາໄລ່ກໍໄລ່ຢູ່ 30 ກວ່າເທື່ອ ຫຼືຊິ 40 ພຸ້ນລະໄປ ຕັ້ງແຕ່ຖືກໄລ່ມາເລື້ອຍໆ ແຕ່ວ່າພວກເຮົາກໍມີຄວາມອົດທົນ ມີຄວາມພຽນພະຍາຍາມຂອງເຮົາຢູ່ໃນຕົວເຮົາເອງ ເພາະວ່າເຮົາບໍ່ໄດ້ເຮັດນຳເຂົາ ເຮົາເຮັດນຳພະພຸດທະເຈົ້າ ເຂົ້າໃຈບໍ່ລະ? ເຮົາເອົາທຳເປັນໃຫຍ່ ສິ່ງໃດທີ່ໄດ້ມາໂດຍຕົນເອງ ສິ່ງນັ້ນເປັນສິ່ງທີ່ພວກເຮົາພາກພູມໃຈ ຈັກບໍ່? ເຮົາສ້າງຂຶ້ນມາໂດຍລຳພັງພວກເຮົາເອງເດ້ນີ້. ນັ້ນແຫຼະ ສະນັ້ນຈຶ່ງບອກວ່າ ຖ້າເຮົາບໍ່ຮັກສາສິ່ງທີ່ເປັນຂອງຕົວເອງເອົາໄວ້ໄດ້ ເຮົາຈະມີແຜ່ນດິນທີ່ໄຫນໄວ້ຢືນ? ແລ້ວວ່າຊັ້ນຊິວ່າບໍ່ ເອົາຊີວິດເຂົ້າແລກເດ້ບາດນີ້ ມຶງມາໂລດບາດນີ້ ກູຍິງແມ່ງເບິດນັ້ນແຫຼະ ກູບໍ່ຮັກສາພາບພົດອີ່ຫຍັງດອກວ່າ ກູບໍ່ມີພົດພາບ ກູບໍ່ມີແລ້ວພາບພົດຫັ້ນນະ. ຈົ່ງປົກປ້ອງສິ່ງທີ່ຕົວເອງມີໃຫ້ມັນໄດ້ ປົກປ້ອງບໍ່ໄດ້ ໄປຢູ່ໃສກໍຢູ່ບໍ່ໄດ້ເນາະ. ນັ້ນແຫຼະ ຈຶ່ງບອກວ່າ ສິ່ງທີ່ຕົວເຮົາມີ ສິ່ງທີ່ພວກເຮົາສ້າງຂຶ້ນມາເອງ ເໝືອນປະເທດໄທເຮົາກໍປົກປ້ອງແຜ່ນດິນເຮົາລະ ໃນສິ່ງທີ່ເຮົາສ້າງຂຶ້ນ ທີ່ເຮົາສ້າງ ເຮົາສ້າງໄວ້ເປັນເຄື່ອງບູຊາພຸດທະສາສະໜາ ເປັນເຄື່ອງບູຊາພະພຸດທະເຈົ້າເດ້ ຈັກບໍ່ລະ? ບູຊາອົງພະສຳມາສຳພຸດທະເຈົ້າເດ້. ສຳມາກໍມາຈາກຄຳວ່າ ຄວາມເຫັນຕາມຄວາມເປັນຈິງ ຕາມຮອຍຂອງຜູ້ຮູ້ ຜູ້ຕື່ນ ຜູ້ເບີກບານ ຈຶ່ງຮຽກວ່າສ້າງບູຊາພະອົງພະສຳມາສຳພຸດທະເຈົ້າ. ແທ້ທີ່ຈິງກໍຄືເປັນຫົນທາງຂອງພວກເຮົາເອງ ທີ່ກ້າວຍ່າງເຂົ້າສູ່ຜູ້ຮູ້ ຜູ້ຕື່ນ ຜູ້ເບີກບານນັ້ນເອງ. ແລະຈຶ່ງວ່າສ້າງບູຊາພະສາສະດາກໍວ່າ ພຸດທະສາສະໜາກໍວ່າ ທີ່ເຮົາສ້າງນີ້ ເພື່ອເປັນບັນໄດກ້າວຂຶ້ນໄປສູ່ຄວາມຫຼຸດພົ້ນເດ້. ສິ່ງທີ່ເຮົາສ້າງມາແທ້ໆ ເຮົາຊິໃຫ້ຜູ້ໃດມາກຳນົດເຮົາເດນີ້? ເຮົາກໍກຳນົດເອົາເອງໃນໂຕເຮົາເອງ ໃນສິ່ງທີ່ເຮົາສ້າງ. ເຮັດຈັ່ງໃດມັນກໍຕາຍຢູ່ແລ້ວແໝ ກໍຊິໄປຢ້ານຫຍັງພາສາຕາຍເນາະ. ແມ່ນເຫຼືອເຮົາຢູ່ຜູ້ດຽວ ກູຊິເອົາປືນໄປຍິງແມ່ງຄືກັນນັ້ນແຫຼະ. ເຂົາແຍ່ງປືນໄດ້ ກອດໄດ້ ກັດເສື້ອມັນໄດ້ ກູກໍຊິກັດເອົາເນາະ. ຕັດສິນຕາຍກ່ອນ ເພາະວ່າເຮົາຢູ່ຂ້າງຫຼັງ ຊຸບຕັດສິນໃສ່ ຕັດສິນເລີຍຕາຍກ່ອນ. ເຮົາຢູ່ຂ້າງຫຼັງ ສູ້ເປັນຜູ້ສຸດທ້າຍເດ້ຊັ້ນ. ຫ້ວຍ ເບິດແລ້ວ ເຫຼືອກູຜູ້ດຽວຕົວນີ້ ເຮັດຈັ່ງໃດ? ຈັ່ງຊັ້ນແຫຼະ. ແລະ ເອີ້ນວ່າສິ່ງໃດທີ່ໄດ້ມາເພາະຜູ້ອື່ນ ສິ່ງນັ້ນເປັນດຸດດັ່ງຂອງຢືມເຂົາມາ. ຖ້າເກີດວ່າເຂົາທວງຖາມ ກໍຈັກເປັນທີ່ລະອາຍໃຈແກ່ເຂົາ ແລະນັກປາດເຈົ້າທັງຫຼາຍໄມ່ສັນລະເສີນເດ້. ແຕ່ສິ່ງໃດທີ່ໄດ້ມາດ້ວຍລຳພັງການກໍ່ສ້າງບາລະມີດ້ວຍແຫ່ງຕົນ ສິ່ງນັ້ນຈັກເປັນທີ່ພາກພູມໃຈແກ່ເຮົາ. ແລະນັກປາດເຈົ້າທັງຫຼາຍ ມີພະໂພທິສັດພຸດທະເຈົ້າເປັນຕົ້ນ ຍ່ອມສັນລະເສີນ. ເຂົ້າໃຈບໍ່ລະ? ກໍເລີຍວ່າໃຫ້ຮັກສາ ຈົ່ງຮັກສາສິ່ງທີ່ເປັນຂອງຕົວເອງ. ຫຍັງເປັນຂອງເຮົາແດ່? ສັດທາ ວິລິຍະ ສະຕິ ຈັກບໍ່ລະ? ສັດທາ ວິລິຍະ ສະຕິ ສະມາທິ ຈົນເຖິງຄວາມຫຼຸດພົ້ນພຸ້ນລະ. ເວົ້າລວບມາອີກຢ່າງໜຶ່ງ ສັດທາ ປັນຍາ ຄວາມພຽນ ແລະຄວາມເປັນໃຫຍ່ຄືອະທິປະໄຕ. ໃຈຂອງເຮົາກັບທຳ ອະທິປະໄຕຄືອະທິປະໄຕທຳ ຮຽກວ່າທຳມາທິປະໄຕ. ສັດທາ ປັນຍາ ສັດທາ ປັນຍາ ວິລິຍະ ທຳມາທິປະໄຕ ສີ່ຢ່າງນະ. ແລະສິ່ງທີ່ເຮົາສ້າງມາ ເຮົາເອົາທຳເປັນໃຫຍ່ ນັ້ນແຫຼະຄືສິ່ງທີ່ເປັນຂອງເຮົາ. ສັດທາເຮົາຕັ້ງໝັ້ນມຸ່ງໝັ້ນຢູ່ກັບພະສາສະດາພຸດທະເຈົ້າ. ເພິ່ນເປັນຜູ້ເດີນກ່ອນ ຫົນທາງນັ້ນເປັນຫົນທາງຫຼຸດພົ້ນຄືພະນິບພານ. ປັນຍາຄືຄວາມຮອບຮູ້ຕາມຄວາມເປັນຈິງ ໃນສິ່ງທັງຫຼາຍທັງປວງ. ສິ່ງໃດທັງຫຼາຍທັງປວງ ເກີດແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍ ກໍຈິງ. ສັດໂລກເປັນໄປຕາມກຳ ກະທຳສິ່ງໃດຍ່ອມໄດ້ສິ່ງນັ້ນ ໄມ່ວ່າຮ້າຍຫຼືດີ ນີ້ກໍຈິງ ແມ່ນບໍ່ລະ? ນັ້ນແຫຼະ ເຮົາສ້າງມາໂດຍໄມ່ໄດ້ບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ນີ້ກໍຈິງ. ຈົ່ງພູມໃຈໃນສິ່ງທີ່ຕົວເອງສ້າງມາ. ແລ້ວເຮົາບໍ່ໄດ້ໄປຂໍງົບປະມານຈາກທາງຫຼວງ ທາງລາຊະການ ທາງໃດ ແມ່ນບໍ່ຊັ້ນ? ບໍ່ມີເດ້ນີ້ ທີ່ພວກເຮົາສ້າງມາດ້ວຍຄວາມຕັ້ງໝັ້ນ ໂດຍເອົາທຳເປັນໃຫຍ່ໃນຕົນເອງສາກ່ອນ. ເລີ່ມຕົ້ນຈາກໜຶ່ງ ຄືຫຼວງພໍ່ນີ້ເອງຜູ້ດຽວ ຈັ່ງຄ່ອຍໆມີຜູ້ມີຄວາມສັດທາມາທີຫຼັງ ແມ່ນບໍ່ລະ? ຊັ້ນຕົວະ. ແລ້ວຈັ່ງວ່າຈົ່ງຮັກສາໃນສິ່ງທີ່ເປັນຂອງຕົວເອງ. ສັດທາ ຄວາມຕັ້ງໝັ້ນມຸ່ງໝັ້ນໃນຂອງເຮົາເອງ, ຄວາມເຊື່ອໃນຫົນທາງທີ່ເຮົາກຳລັງສ້າງຢູ່ນີ້ກໍຄືເປັນຂອງເຮົາ. ປັນຍາ ຄວາມຮອບຮູ້ໃນສິ່ງທັງຫຼາຍທັງປວງຕາມຄວາມເປັນຈິງ. ວິລິຍະ ຄືຄວາມພຽນພະຍາຍາມມຸ່ງໝັ້ນສູ່ຈຸດໝາຍໃຫ້ເຖິງ ແລະ ທຳມາທິປະໄຕ ຄືເອົາທຳເປັນໃຫຍ່. ສີ່ຢ່າງຂອງເຮົານະ ຊັ້ນແຫຼະ. ເຮົາຈຶ່ງບອກວ່າ ຈົ່ງປົກປ້ອງຮັກສາສິ່ງທີ່ເປັນຂອງຕົນ. ແຜ່ນດິນນີ້ເປັນສ່ວນປະກອບ ເຂົ້າໃຈບໍ່ນີ້? ແຜ່ນດິນນີ້ເປັນແຜ່ນດິນຂອງພະພຸດທະເຈົ້າ, ແຜ່ນດິນພຸດທະພູມ ເອີ້ນແຜ່ນດິນຂອງພຸດທະເຈົ້າ, ເປັນຄວາມຮູ້ທີ່ໄດ້ມາຈາກພຸດທະເຈົ້າ ເອີ້ນວ່າພຸດທະພູມ ເຂົ້າໃຈບໍ່ນີ້? ພູມແປວ່າຫຍັງ? ພູມແປວ່າຄວາມຮູ້ເດ້. ບໍ່ແມ່ນອັນສານພະພູມເດ້. ແລ້ວ ນັ້ນແຫຼະ ແຜ່ນດິນນີ້ເຮົາກໍສ້າງໄວ້ເປັນທີ່ຮອງຮັບພະສັດທຳນະ, ສ້າງໄວ້ເພື່ອເປັນທີ່ພັກພິງເພິ່ງພາ ແລະ ອາໄສຂອງໝູ່ຄົນຍາກທັງຫຼາຍ. ຫຼືພວກເຈົ້າບໍ່ຍາກບໍ? ມີແຕ່ຄົນທຸກຄົນຍາກເບິດລະຢູ່ນີ້ ແມ່ນບໍ່? ແລ້ວຄົນທຸກຄົນຍາກເດ້ລະ ມັນເຫັນທຳ ມັນເຫັນຄວາມຈິງເນາະ. ຄົນບໍ່ທຸກບໍ່ຍາກ ຄົນມີແຕ່ຄວາມສຸກ ມັນບໍ່ໄດ້ເຫັນຄວາມຈິງເດ້ ມັນບໍ່ເຫັນທຳເດ້. ຜູ້ໃດເຫັນທຸກ ຜູ້ນັ້ນເຫັນທຳ, ຜູ້ໃດເຫັນທຳ ຜູ້ນັ້ນເຫັນລາວຕະຖາຄົດ ເຂົ້າໃຈບໍ່ລະ? ແລະ ຈົ່ງຮັກສາຫົນທາງແຫ່ງຕະຖາຄົດ. ຄວາມເປັນເຊັ່ນນັ້ນ ຕະຖາຄົດ ມັນເປັນຈັ່ງຊັ້ນຂອງມັນ. ເຮົາຈຶ່ງຮັກສາຕົວນີ້. ສະຫຼະທານ ທານຮ່າງກາຍ ໃຊ້ແຮງ ທານເງິນຂອງຕົວເອງພ້ອມ. ນີ້ຄືວັດຖຸພາຍນອກເຮົາທານຢູ່ແລ້ວນະ. ອາຫານ ຢາຮັກສາໂລກ ເຄື່ອງນຸ່ງ ທີ່ຢູ່ອາໄສ ຕະຫຼອດທັງກຳລັງແຮງກາຍ ແມ້ກະທັ່ງຊີວິດທີ່ສຸດຢູ່ແລ້ວ. ທານສາມຢູ່ແລ້ວ ທານະປາລະມີ ທານະອຸປະປາລະມີ ແລະ ປະລະມັດຖະປາລະມີ ໝາຍເຖິງເອົາຊີວິດເຂົ້າແລກໃຫ້ຢູ່ແລ້ວ. ສິນກະປະລະມັດຖະ ເນກຂັມມະກະປະລະມັດຖະ ໄລ່ໄປເລີຍ ຢ່າງລະສາມ ລະສາມ ລະສາມ ເອົາໂລດ. ນັ້ນແຫຼະ ວ່າໃຫ້ທຸກຄົນໝັ້ນໃຈໃນສິ່ງທີ່ຕົວເອງທຳ. ເພາະຫຍັງ? ການທີ່ພວກເຮົາກະທຳຢູ່ນີ້ ໄມ່ໄປທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງມະນຸດ ແລະ ອະມະນຸດເດ້. ນັ້ນແຫຼະ ບໍ່ໃຫ້ສັບພະສັດໃດໆມາຕົກນັ້ນນີ້ເລີຍນະ. ພໍຊ່ອຍເຫຼືອແນວໃດໄດ້ກໍຊ່ອຍໄປ. ນັ້ນແຫຼະ ຈັ່ງວ່າໃຫ້ທຸກຄົນຮັກສາສົມບັດຂອງຕົນຄືສັດທາ, ຮັກສາສັດທາແຫ່ງຕົນເອງ ເພາະສັດທານີ້ບໍ່ມີຜູ້ໃດເຮັດໃຫ້ໃຜໄດ້, ຕົວເອງຕ້ອງສ້າງຂຶ້ນມາເອງ, ຈະຕ້ອງຮັກສາເອງ ແມ່ນບໍ່? ຄວາມຄິດ ຄວາມເຫັນ ຄວາມເຊື່ອຕ່າງໆ ໄມ່ມີໃຄບັງຄັບໃຄໄດ້ ນອກຈາກຕົນ. ຈົ່ງຮັກສາມັນໄວ້. ປັນຍາ ຈົ່ງຮັກສາປັນຍາແຫ່ງຕົນໄວ້ ຄືຮູ້ແຈ້ງເຫັນຈິງຕາມຄວາມເປັນຈິງໃນສິ່ງທັງຫຼາຍທັງປວງ. ນີ້ຄືຄວາມຈິງຕົວນີ້. ວິລິຍະ ກໍຈົ່ງຮັກສາຄວາມພຽນພະຍາຍາມຂອງຕົນ ຕ້ອງມຸ່ງໝັ້ນສູ່ຈຸດໝາຍໃຫ້ເຖິງດ້ວຍຕົນເດ້. ບໍ່ມີຜູ້ໃດເຮັດໃຫ້ເຮົາເຖິງໄດ້ເດ້ນິບພານ. ຕົວເຮົາເອງທຳເອງ ແມ່ນບໍ່? ຈຸດໝາຍຂອງເຮົານະ ທຳມາທິປະໄຕ ເອົາທຳເປັນໃຫຍ່ ແລະ ທີ່ສຸດແຫ່ງທຳຄືຫຍັງ? ກໍຄືນິບພານນັ້ນແຫຼະ ວິມຸດຕິ ສູ່ຄວາມຫຼຸດພົ້ນຂອງເຮົາເອງເດ້. ມີຜູ້ໃດເຮັດໃຫ້ເຮົາຫຼຸດພົ້ນເດີ. ຟັງແຕ່ຄຳເວົ້າຂອງພະພຸດທະເຈົ້າເດ້ເນາະ. ອັກຂາຕາໂຣ ຕະຖາຄະໂຕ ນີ້ ແມ້ເຮົາຕະຖາຄົດກໍເປັນແຕ່ພຽງຜູ້ບອກທາງ ສ່ວນກະທຳເດີນທາງນັ້ນ ພວກເທີທັງຫຼາຍຈົ່ງກ້າວຍ່າງລົງກະທຳເອງເດ້. ຈັ່ງຊັ້ນລະ ອັນນີ້ວ່າຮັກສາ ຮັກສາໄວ້ ອາດຈະເປັນທີ່ເພິ່ງຂອງໝູ່ເຮົາສັບພະສັດທັງຫຼາຍ ຜູ້ຕົກທຸກໄດ້ຍາກ ຜູ້ເດີນທາງໄກ. ຄຳວ່າເດີນທາງໄກ ສິ່ງໃດໄກທີ່ສຸດ? ອະດີດ ເຂົ້າໃຈບໍ່ລະ? ຍາວໄກທີ່ສຸດຄືອະດີດ ຈັກບໍ່ນີ້? ສ່ວນອະນາຄົດບໍ່ທັນໄດ້ເຖິງດອກ ເປັນຈັ່ງຊັ້ນຕົວະ. ຜູ້ເດີນທາງໄກ ບັດນີ້ ເປັນທີ່ພັກພິງເພິ່ງພາທັງທາງກາຍ ແລະ ທາງໃຈຂອງສັດທັງຫຼາຍຜູ້ເດີນທາງໄກ. ກໍເດີນທາງມາຈັກພົບຈັກຊາດ ຈັກກັບຈັກກັນ ຈັກອະສົງໄຂແລ້ວ ເພື່ອເຂົາເກີດມີສັດທາ ຫຼື ບຸບເພສັນນິວາດ ເຄີຍກະທຳບຸນກຳຮ່ວມກັນມາ ຕົກທຸກໄດ້ຍາກ ທຸກສອງຢ່າງ ທຸກກາຍ ບໍ່ມີທີ່ຢູ່ອາໄສ ບໍ່ມີເຂົ້າກິນ ບໍ່ມີງານ ບໍ່ມີຫຍັງກໍແລ້ວແຕ່ ກໍໄດ້ພັກກາຍສາກ່ອນ ຫຼື ບາດນີ້ຄົນບໍ່ໄດ້ຈົນຊັບສິນທາງເຄື່ອງຢູ່ອາໄສດອກ ແຕ່ວ່າຈົນປັນຍາ ເຂົ້າໃຈບໍ່ນີ້? ກໍເລີຍໄດ້ມາເພິ່ງພາອາໄສຟັງທຳ ປະຕິບັດທຳນຳ ນະ ສະຖານທີ່ແຫ່ງນີ້ ຈັກວ່າລະ. ຊັ້ນແລ້ວ ຄົນລວຍກັບຄົນຈົນມັນບໍ່ໄດ້ທຸກເພາະວ່າມັນມີຫຼືບໍ່ມີເດ້ ແມ່ນບໍ່ຊັ້ນ? ວ່າຈັ່ງຊີ້ ມັນທຸກເພາະວ່າສູຢາກມີເດ້. ສິ່ງທີ່ມີບໍ່ມີຄຸນຄ່າ ບໍ່ມີຄວາມໝາຍ ມອງຂ້າມເບິດ ໃຜກໍດີ. ພຸ້ນ ໄປຫາສິ່ງທີ່ບໍ່ທັນໄດ້ມີນັ້ນ ທຸກເພາະວ່າຄວາມຢາກມີ ແມ່ນບໍ່ລະ? ມອງຂ້າມສິ່ງທີ່ມີຢູ່ນະ ແມ່ນບໍ່? ແຕ່ລະຄົນຖາມເຈົ້າຂອງເດີ. ສ່ວນຄົນທີ່ຈົມຢູ່ກັບທີ່ ຄືທຸກຢູ່ກັບສິ່ງທີ່ມີ ເຂົ້າໃຈບໍ່ນີ້? ຫວງແຫນຮັກສາແບບລັກສະນະບໍ່ແບ່ງບໍ່ປັນ ບໍ່ໃຫ້ທານ ບໍ່ເອົາໄວ້ເປັນທີ່ເພິ່ງໃນສຳປະລາຍະພົບເດ້ຊັ້ນເນາະ. ຈັ່ງແລ້ວ ຄົນຕະກີ້ ຄົນຂີ້ຕະໜີ່ຖີ່ໜຽວ ໃນນິທານທຳມະບົດຕ່າງໆ ທີ່ເຮົາໄດ້ຍິນໄດ້ຟັງເນາະ ຝັງຊັບສິນສົມບັດເງິນທອງໄວ້ຕາມດິນມັ້ງ ໃສ່ໄຫຝັງໄວ້ມັ້ງ ແມ່ນບໍ່ລະ? ແລ້ວກໍປິດຢ່າງດີ ເອົາໄປຊ່ອນໄວ້ໃຕ້ນ້ຳມັ້ງ ແມ່ນບໍ່ນີ້? ຈັ່ງຊີ້ແລ້ວ ເພາະວ່າຢ້ານຫຍັງ? ຢ້ານໂຈນລັກໄປ ຢ້ານຄົນປຸ້ນ ຢ້ານນັ້ນນີ້ເນາະ. ແມ້ກະທັ່ງຢ້ານຍາດເຈົ້າຂອງລັກເອງ ພີ່ນ້ອງເຈົ້າຂອງລັກເອງ ຜົວເມຍລັກເອງ ນີ້ບໍ່ທຳມະດາເດ້. ແຕ່ວ່າຊັບທັງຫຼາຍເຫຼົ່ານັ້ນ ພວກເຈົ້າຊິກິນໃຊ້ພຽງແຄ່ຊາດດຽວ ແມ່ນບໍ່ຊັ້ນ? ບໍ່ເໝືອນກັບນັກປາດເຈົ້າທັງຫຼາຍ ຜູ້ຮູ້ແຈ້ງຕາມຄວາມເປັນຈິງ ຜູ້ຮູ້ທຳ ເຂົາເຈົ້າຍ່ອມໝູນໂລກິຍະຊັບອັນນີ້ ເພື່ອເປັນໂລກຸດຕະລະຊັບ ເປັນບັນໄດເພື່ອກ້າວຍ່າງຂ້າມໄປສູ່ທີ່ສຸດແຫ່ງທຳ ຈັ່ງຊັ້ນແຫຼະ. ແຕ່ວ່າເຂົາບໍ່ໄດ້ແມ່ນຄົນໂງ່ ຄືຄົນມາບອກເຮົາເດ້ ມຶງຢາກໄດ້ບຸນບໍ່? ມຶງຂາຍນາມຶງໃຫ້ຍາຄູເບິດເດີ ແມ່ນບໍ່ຊັ້ນ? ມັນຈົນເຖິງຂະໜາດວ່າອັບຈົນກັບແມ້ກະທັ່ງປັນຍາ ແລ້ວຈົນຮອດປັນຍາຄົນຜູ້ນັ້ນ ແລ້ວກະຖານະຄອບຄົວກະຈົນຢູ່ແລ້ວ ເສືອກຈົນປັນຍາອີກເນາະ. ນັ້ນແຫຼະ ຈັ່ງຊັ້ນແລ້ວ ຮູ້ຈັກຄຳວ່າຈົນບໍ່? ນັ້ນແຫຼະ ຈັ່ງຊັ້ນແຫຼະ ຈົນຮອດປັນຍາ. ນັ້ນແຫຼະ ຄົນລວຍທຸກບໍ່? ທຸກ ເຫັນວ່າລະ? ຄົນຈົນທຸກບໍ່? ທຸກ ກໍທຸກເພາະສິ່ງທີ່ຕົວເອງຢາກມີນັ້ນເອງ ມັນມອງຂ້າມເບິດ ອີ່ຫຍັງກໍດີ. ສຸພາສິດໂບລານ ອັນນີ້ບໍ່ແມ່ນ ເຂົາເຈົ້າກໍຍັງແຕ່ງໄວ້ຢູ່. ເຫັນ ຫ້ແບ່ງຊັບເປັນສີ່ສ່ວນ ແມ່ນບໍ່ລະ? ຝັງດິນໄວ້ ໃຊ້ໜີ້ເກົ່າ ແມ່ນບໍ່? ລ້ຽງງູເຫົ່າກັບຖິ້ມລົງນ້ຳ. ຝັງດິນໄວ້ກໍຄືສະຫຼະອາຫານ ຢາລັກສາໂລກ ເຄື່ອງນຸ່ງຫົ່ມ ແລະ ຊັບສິນຕ່າງໆ ເຄື່ອງອຳນວຍຄວາມສະດວກຕ່າງໆ ໃຫ້ແກ່ຍາຈົກ ບໍລິໂພກ ຂໍທານ ສະມະນະຊີພາມທັງຫຼາຍ ຕະຫຼອດຜູ້ເດີນທາງໄກ ເຫັນບໍ່ລະ? ນີ້ຄືເອີ້ນວ່າຝັງດິນໄວ້. ໃຊ້ໜີ້ເກົ່າ ລ້ຽງບິດາມານດາ ເຂົ້າໃຈບໍ່? ແມ່ນບໍ່ຊັ້ນ? ນັ້ນລະໜີ້ເກົ່າເຮົາ ມານດາບິດາທີ່ຍັງມີຊີວິດຢູ່ ແລ້ວກໍມານດາບິດາທີ່ລ່ວງລັບໄປແລ້ວ ແມ້ມີມາໃນອະດີດຕະຊາດນະ ໃຊ້ໜີ້ເກົ່າ. ໃຊ້ຍາມໃດລະ? ກໍເຮົາ ເວລາເຮົາມາທຳບຸນທຳທານ ເຮົາກໍອຸທິດສ່ວນຜົນທານຜົນບຸນໃຫ້ເພິ່ນຕົວະ ນັ້ນເອີ້ນວ່າໃຊ້ໜີ້ເກົ່າ. ຈັ່ງຊັ້ນຕົວະ. ລ້ຽງງູເຫົ່າເດ້ ແທັກຊີ ມຶງມີບໍ່ງູເຫົ່າ? ແມ່ນບໍ່ລະ? ເງິນຊັບສົມບັດທີ່ເຮົາຫາໄດ້ມາ ກໍໃຫ້ເຂົາເປັນຜູ້ເກັບ ຜູ້ເຂົາຮັກສາ ແມ່ນບໍ່ລະ? ສ່ວນເຮົາຊິໄດ້ມາກໍພໍແຮງຢູ່ ແຕ່ວ່າຍາມກູຊິຂໍໃຊ້ນີ້ຕິເນາະ ເຊັກເບິດທຸກບາດເນາະ ຈັ່ງຊີ້ ແມ່ນບໍ່? ເອົາໄປໃຊ້ຫຍັງນີ້ ວ່າ ນັ້ນແຫຼະ ເອີ້ນວ່າລ້ຽງງູເຫົ່າ. ແຕ່ບໍ່ໃຫ້ມັນ ມັນກໍກັດເຈົ້າແລ້ວ ແມ່ນບໍ່ຊັ້ນ? ມັນກໍຕອດເຈົ້າຢູ່ຫັ້ນແຫຼ້ວ ລອງເບິ່ງແດ່ ອີ່ຫຼີແລ້ວ ລ້ຽງງູເຫົ່າ ມັນກໍມີທັງງູເຫົ່າຕົວຜູ້ຕົວເມຍເດ້. ບໍ່ແມ່ນແຕ່ເຂົາເປັນງູເຫົ່າ ບໍ່ປຽບທຽບເອົາແຕ່ຜູ້ຍິງເປັນງູເຫົ່າເດ້ ຜູ້ຊາຍກໍເຫົ່າຄືກັນ ຈັ່ງຊັ້ນລະ. ຖິ້ມລົງນ້ຳ ໝາຍເຖິງຊື້ຢູ່ຊື້ກິນຕາມຄວາມຈຳເປັນ ຈັກບໍ່ລະ? ເອົາແຄ່ວ່າຍັງອັດຕະພາບໃຫ້ເປັນໄປ ແກ້ໂລກຫິວ ຈັ່ງຊີ້ນາ. ແລະ ເພິ່ນເອີ້ນວ່າຝັງດິນໄວ້ ໃຊ້ໜີ້ເກົ່າ ລ້ຽງງູເຫົ່າ ຖິ້ມລົງນ້ຳແດ່. ແຕ່ນັກປາດເຈົ້າທັງຫຼາຍຍ່ອມໝູນປ່ຽນແປງ ເພິ່ນບໍ່ໄດ້ໃຊ້ແຕ່ຊາດນີ້ແຕ່ພຽງຊາດດຽວ. ຊັບສົມບັດທັງຫຼາຍເຫຼົ່ານີ້ຍ່ອມ ແລ້ວປ່ຽນແປງກາຍເປັນບຸນ ເພື່ອຊິໃຊ້ໄປໃນປະລະໂລກໜ້າ. ຄຳວ່າປະລະໂລກໜ້າ ເກີດຈາກຄົນໄປສູ່ຄົນກໍໄດ້ ແຕ່ວ່າສິ່ງເຫຼົ່ານີ້ມັນກໍນຳໄປຄືເກົ່າ ກໍເຮົາເປັນຜູ້ໃຫ້ທານ ມັນຊິໄປຂອງໃຜດຽວນີ້ ແມ່ນບໍ່ລະ? ເໝືອນກຳທັງຫຼາຍນັ້ນແຫຼະ ເຮົາເປັນຜູ້ເຮັດເອງ ເຮົາກໍຕ້ອງໄດ້ຮັບມັນເອງ ບໍ່ວ່າດີບໍ່ວ່າເລວນະ ກໍໄດ້ຮັບມັນເອງຢູ່ແລ້ວ. ມື້ນີ້ກໍເໝືອນກັນ ນັ້ນແຫຼະ ເພິ່ນຈຶ່ງວ່າບຸນເປັນທີ່ເພິ່ງຂອງສັບພະສັດ ບາບກໍເປັນທີ່ເພິ່ງຂອງສັບພະສັດຄືກັນເດ້. ຕົວເອງທຳເອງ ຕົວເອງຕ້ອງຮັບເອງ ແຕ່ວ່າບໍ່ໄດ້ໃຊ້ ຄົນບໍ່ຄ່ອຍນິຍົມເວົ້າເລື່ອງບາບກໍເປັນທີ່ເພິ່ງເດ້. ເຈົ້າເຮັດເອງ ເຈົ້າກໍ ເຈົ້າເປັນຜູ້ເຮັດເອງ ເຈົ້າກໍໄປເພິ່ງພາມັນເອງ ເຈົ້າກໍໄປຮັບຂອງມັນເອງຄືເກົ່າເດ້ລະ. ແລ້ວຊິເວົ້າແຕ່ວ່າບຸນເປັນທີ່ເພິ່ງບໍ? ຄືວ່າອຸທິດບຸນ ຫຼືວ່າອຸທິດບາບໄມ່ໄດ້ ມັນເປັນຫຍັງຊິອຸທິດບໍ່ໄດ້? ມັນໃຜຊິເອົາບໍ່ລະ? ຄວາມຈິງມັນເນາະ. ຫອບໄຟມາ ເອົາ ຮັບໄຟຊ່ອຍແດ່ ກູກໍແລ່ນໜີ ເພາະກູເດ້ ກູບໍ່ເອົາເດ້ເນາະ. ບຸນກໍອຸທິດໄດ້ທັງນັ້ນແຫຼະ. ອຸທິດມັນແປວ່າຫຍັງ? ໃຫ້ ແປວ່າໃຫ້. ບາບກໍໃຫ້ໄດ້ ແຕ່ໃຜຈະເອົາລະ? ກູກໍບໍ່ເອົາເດ້ ກູເອົາແຕ່ບຸນເທົ່ານັ້ນເດ້ເນາະ. ໄປຫາແຕ່ອຸທິດກໍໄດ້ເດ້ ບາດນີ້ ແນວບາບ ຍາກຫຍັງ? ເຫັນເຂົາໄດ້ດີແດ່ ອິດສາເຂົາລະ ເຢໂລດ ປາກບິດປາກບ້ຽວຂຶ້ນລະ ຄອຍແຕ່ກະແນະກະແໜແຊະກັນລະ. ແລ້ວ ຈັ່ງຊັ້ນແລ້ວ ຈັກເຂົາໄດ້ດີ ຫຼືເຂົາບໍ່ໄດ້ດີ ແຊະກັນຢູ່ພໍສ່ຳນັ້ນ. ໂດຍສະເພາະຢູ່ໃນວັດເຮົານີ້ແຫຼະເນາະ. ວັດເຮົາຕົວະ ເຮົາເຫັນແຕ່ໃນວັດເຮົາ ວັດອື່ນເຮົາບໍ່ເຫັນແມ່ນບໍ່ຊັ້ນ? ແຕ່ແຊະແຕ່ກັນຢູ່ຫັ້ນແຫຼະ. ໂອ້ຍ ແຊະໄປນະລົກເບິດນັ້ນແຫຼະ. ຂະຫຍັນເວົ້າໂລດໜ້າ ຂະຫຍັນຄິດ ຂະຫຍັນແຕ່ງໂລດໜ້າ ອັນພວກແຊະແຕ່ໝູ່ນັ້ນເນາະ. ນັ້ນແຫຼະ ພວກເຂົ້າໃຈແລ້ວ ພວກເຂົ້າໃຈໃນຄຳທີ່ບອກຢູ່ນີ້ ຢ່າໄປເກັບທຸກຄຳພູດຂອງຄົນທີ່ຄອຍກັດກ່ອນກັດແຊະ ຮູ້ຈັກບໍ່ນີ້? ຖ້າໄມ່ເປັນໄປຕາມທຳ ຖິ້ມໃຫ້ເບິດ. ຖ້າເຮົາຈະເກັບທຸກຄຳພູດຂອງຄົນແຕ່ລະຄົນນະ ໄມ່ວ່າດີຫຼືຮ້າຍກໍຊ່າງ ເຂົ້າມາໄວ້ກັບຕົວເອງ ໂລກນີ້ໄມ່ມີທີ່ຢູ່ແນ່ ແມ່ນບໍ່ລະ? ຖ້າເຮົາຊິເກັບທຸກຄຳພູດ ຊິບໍ່ເປັນປະສາດຕາຍ ຊິບໍ່ເປັນບ້າຕາຍບໍ? ຢູ່ບໍ່ໄດ້ເດ້ ບ້າຕາຍລະ. ຈັ່ງຊັ້ນແຫຼະ ຖ້າຊິເກັບທຸກຄຳເວົ້າຂອງຄົນມາໃສ່ໃຈ ບໍ່ຮູ້ວ່າມັນຊິໄປເອົາໄວ້ໝ່ອງໃດຄືກັນ ເພາະວ່າມັນຊິເຕັມຈັກກະວານເດ້ ບໍ່ວ່າແຕ່ໂລກເນາະ. ຄຳເວົ້ານີ້ ສິ່ງທີ່ທຳງ່າຍທີ່ສຸດຄືການຕິສິນນິນທາ ງ່າຍສຸດ ອັນນີ້ບໍ່ໄດ້ອອກແຮງເນາະ ແມ່ນບໍ່ລະ? ສິ່ງທີ່ທຳຍາກຄືການຍົກຍໍຜູ້ອື່ນ ຍາກພວກນີ້ ນອກຈາກຄົນທີ່ເປັນນັກປາດແດ່. ນັ້ນແຫຼະ ເໝືອນກັນແຫຼະກັບພວກອຸທິດບຸນອຸທິດບາບ ເຫັນບໍ່ລະ? ບາບມັນເກີດຂຶ້ນງ່າຍໆໜຶ່ງເດ້ ເຫັນເຂົາທຳດີ ເຮີ້ຍ ເຂົາທຳນັ້ນແຫຼະ ເຮັດເອົາໜ້າ ບາບໂລດເດ້ນັ້ນ. ເທົ່ານີ້ໜຶ່ງເດ້ລະ ບໍ່ຫາແຕ່ກ່າວຄຳອຸທິດ ຂໍບາບນີ້ຈົ່ງເຖິງແດ່ເທີ ບໍ່ວ່າເດ້. ບາບອະກຸສົນທັງຫຼາຍທີ່ຂ້າພະເຈົ້າກະທຳມາ ຈົ່ງເຖິງແດ່ສັບພະສັດທັງຫຼາຍນີ້ ມັນຊິມີຜູ້ເອົາຢູ່ບໍ່ດຽວນີ້? ມັນບໍ່ມີເດ້. ແຕ່ມັນເກີດຂຶ້ນໃນໂຕຜູ້ນັ້ນແຫຼະ ຄືຍາຍເລັກຈັ່ງຊີ້ແຫຼະ ຄອຍແຕ່ຈັບຜິດແຕ່ຜູ້ນັ້ນຜູ້ນີ້ ຊ້ອມຄວາມຜິດຜູ້ອື່ນ. ຍາຍເລັກກໍເລີຍ ລຸ້ນແລກ ລຸ້ນແລກຊິຕົກນະລົກກໍບໍ່ຮູ້ເດ້ເນາະ ຍາຍເລັກ. ລຸ້ນແລກ ນະລົກມັນມີຢູ່ແຄ່ແປດໜຶ່ງເດ້ ເຈົ້າອາດຊິຢູ່ 32 ກໍໄດ້. ມານີ້ຢູ່ບໍ່ໄດ້ ຕາມັນເຫັນ ມັນຊອກໆໆ ນີ້ຄັນປາກຄັນໃຈຂຶ້ນມາ ຈັກວ່າລະ ຈັ່ງຊັ້ນແລ້ວ. ໃຫ້ໄປສະກັດເຊາະຜູ້ອື່ນດູໆໂລດ ໃຜກໍດີ. ສ່ວນນັກປາດເຈົ້າທັງຫຼາຍສະຫຼັດຖິ້ມເບິດ ໄມ່ວ່າດີຫຼືຮ້າຍ. ດີກໍບໍ່ເອົາເດ້ ຊິບອກໃຫ້ ຮ້າຍກໍບໍ່ເອົາ ດີກໍບໍ່ເອົາຢູ່ແລ້ວ ໃຫ້ຮູ້ໃຫ້ທັນເດ້. ເຮົາຊິໄປເກັບເອົາທຸກຢ່າງບໍ່ໄດ້ເດ້. ແຕ່ວ່າສິ່ງໃດທີ່ຜິດຫຼັກທຳ ຖິ້ມໃຫ້ເບິດ. ຂະໜາດຕິດດີມັນກໍຍັງວຽນວ່າຍຕາຍເກີດໄປທຸກຄືເກົ່າແໝ ຊິເອົາອີ່ຫຍັງ? ອີແມ່ໃຫຍ່ເຮົາ ສິລິມະຫາມາຍາ ສິລິນີ້ເປັນຄວາມດີອັນປະເສີດສູງສຸດ ໂລກນີ້ທຽບບໍ່ໄດ້ແລ້ວ ຄຳວ່າສິລິນີ້ ຈັກບໍ່ນີ້? ແຕ່ວ່າເຈີມະຫາມາຍາ ເຫັນບໍ່? ມະຫາກໍແປວ່າຍິ່ງໃຫຍ່ຢູ່ແລ້ວ ມາຍາມາຈາກຄຳວ່າມານຍານັ້ນເອງ ຖືກຄວາມດີຫຼອກລວງ ເປັນຜູ້ຍຶດຕິດໃນຄວາມຫຼອກລວງ ໃນຄວາມດີນັ້ນເອງ ຕິດໃນຄວາມດີອັນເປັນຄວາມດີໃຫ້ຫຼອກລວງ ເລີຍບໍ່ພົ້ນຈັກເທື່ອ ເຫັນບໍ່? ພຸ້ນລາວຊິໄປເກີດອີກ ຕອນພະສີອະລິຍະເມດໄຕ ໄປເກີດເປັນແມ່ພະພຸດທະເຈົ້າອີກອົງໜຶ່ງ ລາວຈັ່ງຊິພົ້ນແໝ ຫາພະພຸດທະເຈົ້າແໝ. ໂອ້ຍ ມັນອອກລູກແທ້ນໍ ເວົ້າພາສາເຮົາ ໂອ້ຍ ເປັນຂີ້ຂ້ຽວເນາະ. ວາງໃດກໍໄດ້ຕົວະ ແມ່ກູຄືກັນແໝເນາະ ຄືກັນແລ້ວ. ນັ້ນແຫຼະ ດີກໍບໍ່ໃຫ້ເຂົາມາຖືໄວ້ເພື່ອອວດດີ ເລວນີ້ຫັ້ນໃຫ້ສະຫຼັດອອກທັນທີເລີຍ ຈັກວ່ານີ້ ຕ້ອງຮັກສາ ຮັກສາຫຍັງ ຄວາມເປັນກາງໃຫ້ໄວ້ ໃຫ້ມັນໄດ້ເດີ. ຄວາມເປັນກາງຮັກສາແບບໃດ? ຄວາມເປັນກາງຮັກສາຢູ່ທີ່ລົມຫາຍໃຈກັບອຸນາໂລມເຈົ້າຂອງ ເຮັດໄປເຖາະ. ນີ້ແຫຼະຄືຄວາມເປັນກາງ ມັນບໍ່ມີດີບໍ່ມີເລວແລ້ວ ມັນເປັນອຸເບກຂາແລ້ວ ເພື່ອຊິໄຫຼເຂົ້າໄປສູ່ ຕອນທີ່ເຮົາຊົງຊານຈະເລີນຊານ ອຸປະທິກິເລດເກີດບໍ່ໄດ້ ມັນຂົ່ມໄວ້ ຈັກວ່ານີ້ ອຸປະທິກິເລດ ສິ່ງທີ່ຈະອຸບັດຂຶ້ນມາ ອີ່ຫຍັງລະອຸບັດ? ກະກິເລດນັ້ນແຫຼະ ກິເລດມານ ຂັນທະມານ ອະພິສັງຂານມານ ເທວະບຸດມານ ຈັ່ງຊີ້ນະ ມັດຈຸລາດມານ ນີ້ ຕອນເຮົາຂົ່ມມັນໄວ້ແລ້ວ ຢູ່ກັບລົມຫາຍໃຈ ຢູ່ກັບອຸນາໂລມໂລດ ຢູ່ຈັ່ງຊັ້ນ ໂດຍລະອຽດເຂົ້າ ລະອຽດເຂົ້າ ຈິດໃຕ້ສຳນຶກທີ່ມັນຊ່ອນເລັ້ນໄວ້ ອັນເປັນອະກຸສົນ ຫຼືກຸສົນ ແລະ ອະກຸສົນ ມັນຊິຂຶ້ນມາທວງກັນເອງດອກ ສູ້ກັນເອງດອກ. ຖ້າກຳລັງເຮົາກ້າພໍ ຈິດຕັ້ງໝັ້ນແລ້ວ ມັນກໍເດີນປັນຍາຂອງມັນດອກ ສະມະຖະ ວິປັດສະນາ ຕີຄູ່ກັນໄປເອງດອກ. ເວົ້າສັບນີ້ຄົນບໍ່ເຂົ້າໃຈ. ຄຳວ່າຈິດຕັ້ງໝັ້ນກໍເອົາແຄ່ຄວາມຮູ້ສຶກ ຢູ່ໃນເຮືອນແຫ່ງກາຍ ຢູ່ໃນຄວາມຮູ້ສຶກແຫ່ງກາຍເດີ ນັ້ນແຫຼະຈິດຕັ້ງໝັ້ນ. ແມ່ນຄວາມຄິດທີ່ຄິດໄປ ຢ່າງຫຼວງພໍ່ແນະນຳໄວ້ນີ້ ຊິສອນຍອດມັນເລີຍທີດຽວກໍບໍ່ໄດ້ ຕ້ອງເອົາຂັ້ນຕົ້ນ ຂັ້ນກາງ ແລະ ຂັ້ນຍອດມັນ ໃຊ່ບໍ່ລະ? ຊິສອນບອກຍອດເລີຍ ການກະທຳຢ່າງຕ່ຳ ແຕ່ຜູ້ທຳຢ່າງສູງ ມັນບໍ່ຖືກ ເຂົ້າໃຈບໍ່ລະ? ຄືຍັງບອກຄົນ ຍາກຫຍັງ ໂດດຂຶ້ນປາຍຍາງທີດຽວ ມັນຈະໄປໂດດໄດ້ບໍ່? ຄວາມຈິງມັນແມ່ນບໍ່ລະ? ຄຳເວົ້າທຳມະຢ່າງສູງ ແຕ່ວ່າການກະທຳຄຳພູດຍັງຕ່ຳ ຄວາມຈິງຂອງຕົວເອງຍັງຕ່ຳ ແຕ່ວ່າຄຳພູດນະສູງເກີນ ເຂົ້າໃຈບໍ່ລະ? ເຂົາມອງບໍ່ເຫັນ. ທີ່ບອກວ່າມີສອງລະດັບເດີ ທີ່ເຮົາບອກ ມີສອງຂັ້ນຕອນ. ຂັ້ນຕອນແລກຄຸມສາກ່ອນ ສະຕິ ນຶກເຖິງລົມຫາຍໃຈກັບອຸນາໂລມ ຄວາມຮູ້ສຶກຢູ່ກາງໜ້າຜາກນີ້ ແຕ່ຄ່ອງແລ້ວມັນຂຶ້ນຫົວມັ້ງ ໜ້າອົກມັ້ງກໍແລ້ວແຕ່ ນັ້ນແຫຼະ ຢູ່ຈັ່ງຊີ້ມັນຄິດໜີ ມັນ ຖ້າຄວາມຮູ້ສຶກນີ້ຫາຍ ສະແດງວ່າຄວາມຄິດຂອງເຮົາໄປຫາຕັ້ງຢູ່ນຳຜູ້ນັ້ນຜູ້ນີ້ແລ້ວ ໄປຄິດເຖິງຄົນນັ້ນ ສັດນັ້ນ ສິ່ງຂອງນັ້ນ ເລື່ອງນັ້ນເລື່ອງນີ້ ໄປແລ້ວ ກັບມາບັງຄັບກ່ອນເດີ້ ທີແລກ ບັງຄັບຈົນເກີດຄວາມເຄີຍຊິນສາກ່ອນ ເອົາຈົນມັນຊິນ. ແຕ່ຊິພູດເຖິງນະ ຫຼົງຜີດົງ 3 ປີພຸ້ນເດ້ ບໍ່ເວົ້າກໍໄປຫຼົງຜີດົງ ລາວຊິຄຸມບໍ່ໃຫ້ອອກຈາກກາຍເລີຍເດ້ ຄວາມຮູ້ສຶກລາວນີ້ ເຂົ້າໃຈບໍ່ນີ້? ລາວຊິຢູ່ໜ້າຜາກມັ້ງ ຢູ່ກາງຫົວມັ້ງ ຢູ່ກາງອົກມັ້ງ ເວລາມັນຄິດອອກໄປນີ້ ລາວຈະດຶງເຂົ້າມາປັບ ມາເລີ່ມຕົ້ນລົມປັບ ຕົວນີ້ຂຶ້ນປັບ ແລ້ວກໍແຊ່ຢູ່ຫັ້ນແຫຼະ ແຊ່ຢູ່ໃນຄວາມຮູ້ສຶກແຫ່ງກາຍ ເລື່ອງແຫ່ງກາຍ ຢູ່ຈັ່ງຊີ້ ລາວຊິຄຸມມັນ ຄຸມໄປຄຸມມາ ຄຸມມາຄຸມໄປ ນີ້ ບາດນີ້ບົດມັນຊິເປັນເອງບາດນີ້ ຄວາມຮູ້ສຶກຢູ່ ຄວາມຮູ້ສຶກມັນຢູ່ໃນຕົວເອງເດ້ ຈາກທີ່ມັນເຄີຍຢູ່ຫົວ ຢູ່ໜ້າຜາກ ຢູ່ໜ້າຜາກ ຢູ່ຫົວນະ ມັນເຄື່ອນມາຢູ່ລະຫວ່າງທ່າມກາງອົກ ໂລ່ງໄປເບິດ ໃຊ່ບໍ່ລະ? ເດີນນີ້ ຮ່າງກາຍນີ້ເບົາໄປເລີຍເດ້ ປານຄົນຍ່າງບໍ່ຕິດພື້ນພຸ້ນເດ້ ຄວາມຄິດໄປຢູ່ອີກໝ່ອງໜຶ່ງເດ້ບາດນີ້ ເຂົ້າໃຈບໍ່ນີ້? ນີ້ມັນເປັນເອງ ເຮັດໄປເຖາະ ແລ້ວມັນຊິເປັນເອງດອກ ເຮົາເປັນຜູ້ຮູ້ຜູ້ດູເສີຍໆດອກບາດນີ້ ນັ້ນແຫຼະ ປາກ ເວລາມາທຳວັດບາດນີ້ ເວລາມາທຳ ປາກນີ້ສວດມົນບໍ່ຜິດຈັກໂຕ ຄວາມຄິດຄິດໄປ ນີ້ບໍ່ໄດ້ສົນໃຈຄວາມຄິດແໝ ຈັ່ງຊັ້ນແລ້ວ ເວລາມັນເປັນ ມັນເປັນເອງດອກຫັ້ນນາ ເຮົາມີໜ້າທີ່ເລີ່ມຕົ້ນແລກ ຂັ້ນຕອນແລກ ຢູ່ກັບລົມ ຢູ່ກັບອຸນາໂລມ ຂັ້ນຕອນສອງ ລົມບໍ່ມີ ຢູ່ກັບໃນຄວາມຮູ້ສຶກໂຕເລີຍ ຖ້າຄວາມຮູ້ສຶກໂຕຫາຍເມື່ອໃດ ກັບມາລົມໃໝ່ ເກີດຄວາມຮູ້ສຶກໂຕອີກ ຫາຍອີກແລ້ວ ກັບມາ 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 ແລ້ວມັນຊິມີຈັງຫວະຈັບໄດ້ດອກບາດນີ້ ຈັກບໍ່ລະ? ຈັງຫວະມັນຊິຈັບໄດ້ ຄວາມຮູ້ສຶກຢູ່ ຄວາມຄິດໄປ ບໍ່ຕ້ອງຄຸມ ແລ້ວລະບາດນີ້ ບາດນີ້ຊອມເບິ່ງແຕ່ຄວາມຮູ້ສຶກ ບາດນີ້ສອງມື້ສາມມື້ມັນກໍບໍ່ໄປຈັກເທື່ອ ໝາຍເຖິງຄວາມຄິດເຮົາແໝ ມັນບໍ່ໄປນະ ເບິ່ງຄວາມຮູ້ສຶກບໍ່ໄປ ຖ້າມັນໄປເມື່ອໃດກໍດຶງມາສາກ່ອນ ນັ້ນແຫຼະ ຕໍ່ມາບາດຊິເປັນເອົາຈິງໆ ວູບລົງມາພີ້ເດ້ ເບົາຢູ່ກາງອົກເລີຍ ນັ້ນແຫຼະ ເບົາຢູ່ກາງອົກ ຄວາມຄິດເກີດຂຶ້ນມາກມາຍ ແຕ່ວ່າບໍ່ໄຫຼໄປຕາມຄວາມຄິດ ຈັ່ງຊັ້ນແຫຼະ ເດີນຈົງກົມນີ້ ປານລອຍເອົາເດ້ ຍ້ວຍ ຍ້ວຍ ຍ້ວຍຢູ່ ນັ້ນແຫຼະ ບາດມັນສະຫຼັດທຸກສິ່ງ ຄັນຄາຍອອກທຸກຢ່າງ ປັດສະຕິ ຈິດຄາຍ ຄືບໍ່ມີຈິດ ຈິດມັນຮູ້ຢູ່ແລ້ວ ມັນຄາຍສະຫຼັດຄວາມຄິດອອກກັນໄດ້ເອງນະ ຄືມັນບໍ່ນຳສິ່ງທີ່ມັນຄິດອອກມາຄິດຕໍ່ ມັນສະຫຼັດອອກແລ້ວ ມັນຄາຍອອກ ມັນປັດສະຕິແລ້ວ ສະມາທິເກີດ ຈິດຕັ້ງໝັ້ນ ເມື່ອຈິດຕັ້ງໝັ້ນ ປັນຍາຄືເຫັນຄວາມຄິດ ບາດນີ້ຄວາມຄິດນີ້ບໍ່ຄິດແຕ່ເລື່ອງເກົ່າ ແມ່ນບໍ່? ຄິດໄປທຸກເລື່ອງເລີຍ ແລະເລື່ອງທີ່ຄິດທັງຫຼາຍທັງປວງເຫຼົ່ານັ້ນ ລ້ວນແລ້ວແຕ່ເປັນ ເຮົາອາດຈະບໍ່ຮູ້ໃນຊາດນີ້ ແຕ່ວ່າມັນເປັນຂອງເກົ່າທີ່ມີມາແລ້ວໃນຊາດກ່ອນກໍຍັງມີ ເຫັນບໍ່ນີ້? ແລະອີກຫຼາຍໆພົບຫຼາຍໆຊາດ ມັນບໍ່ຮູ້ລະ ເພິ່ນເລີຍດູເສີຍໆ ຮູ້ເສີຍໆ ເຫັນເສີຍໆ ນີ້ ບາດຊິເປັນ ເຫັນບໍ່? ແລ້ວກໍເປັນຈັ່ງຊັ້ນແຫຼະ ແຕ່ລາວກໍບໍ່ໄດ້ຕັ້ງຫວັງ ລາວບໍ່ໄດ້ຕັ້ງຈຸດໝາຍເດ້ ລາວເຮັດຂອງລາວຢູ່ຈັ່ງຊັ້ນເດ້ ແລະໂລ່ງໂປ່ງ ເວລານັ່ງສະມາທິ ເວລານັ່ງຈັ່ງຊີ້ ຂາເຈັບກໍຮູ້ວ່າເຈັບເດ້ ແຕ່ວ່າບໍ່ເຈັບນຳຂາແໝ ຢາກວ່າລະຈັ່ງຊີ້ ຂາເຈັບ ຂາຄືສົມມຸດ ຈັ່ງວ່ານີ້ ອັນນີ້ວ່າຂາຊື່ໆເດ້ລະ ແຕ່ວ່າມັນບໍ່ສະເທືອນເຂົ້າມາໃນຄວາມຮູ້ສຶກແຫ່ງໃຈໄດ້ເລີຍນະ ໂລ່ງຄືເກົ່າ ຄາວດຽວມັນຄືປີຕິຂົນລຸກແບບຫຸ້ມເຂົ້າມາເລີຍເດ້ ມັນຊິຫຸ້ມເຂົ້າມາ ແລ້ວມັນກໍຮູ້ຢູ່ຊື່ໆຂອງມັນ ນັ້ນແຫຼະ ເປັນຈັ່ງຊັ້ນ ເຂົາວ່າເຮັດຢູ່ຈັ່ງຊັ້ນແຫຼະ ແຊ່ໄວ້ຈັ່ງຊັ້ນແຫຼະ ເວົ້າເລື່ອງຜີດົງ ມັນຫາກໍເວົ້ານຳ ຖ້າມັນບວດມາ 3 ປີນີ້ ວ່າຊັ້ນຊິວ່າ ມຶງເປັນຜີແມ່ຫຍັງບໍ່ເວົ້ານຳກູ ນີ້ມັນຫາກໍເວົ້າລະ ວ່າຊິເວົ້າ ເວົ້າເອົາເອງ ເຫັນບໍ່ລະ? ມັນເກີດເຫັນບຸນເຫັນຄຸນ ມັນເກີດເຫັນຫຼາຍໆຢ່າງຂອງມັນເອງນັ້ນແຫຼະ. ວ່າຊີຊາກໍເກັ່ງຢູ່ດອກ ຊີຊາ ແມັກ ຊີຊາ ດົງ ໂກເມນ ຢູ່ໃນລະດັບດຽວກັນ ແຕ່ວ່າຢູ່ໃນສີ່ອັນນີ້ ໃຜຊິແຊ່ໄດ້ຫຼາຍກວ່າກັນ ແຊ່ຢູ່ໃນຄວາມວ່າງ ຈັກບໍ່? ໃຜຊິຮັກສາຄວາມວ່າງໄດ້ຫຼາຍກວ່າກັນ ອີກຕ່າງຫາກ. ເຂົາກໍສູສີບຽດບຽນ ບຽດກັນເດ້. ຈັ່ງຊັ້ນແຫຼະ. ນອກນັ້ນເຄັ່ງເພັ່ງຢູ່ໃນຊານກ່ອນເດີ. ນອກນັ້ນຢ່າໜີອອກຈາກກາຍ. ຢ່າໄປຄຸຍກັນດູຫຼາຍ ອັນເລື່ອງມັກຜົນນິບພານນັ້ນນະ. ພວກໄປຄຸຍແລ້ວມັນບໍ່ໄດ້ໄດ້ຫຍັງ, ມັນມີແຕ່ຄາດຄະເນເອົາ, ມັນມີແຕ່ຢາກໄດ້ເດ້. ພວກຄຸຍກັນນະ ຈັກວ່າລະ. ແລ້ວກໍເອົາຄຳຜູ້ນັ້ນ ຄຳຜູ້ນັ້ນ ຄຳຜູ້ນັ້ນມາທຽບຫຼາຍຄູ່ຫຼາຍບາແທ້. ເພິ່ນກະເປັນແຕ່ພຽງຜູ້ແນະນຳເຮົາ, ບໍ່ແມ່ນວ່າເຮົາຊິເອົາຂອງຜູ້ນັ້ນມາເປັນຈຸດໝາຍ ຫຼືເອົາຄຳຜູ້ນັ້ນຜູ້ນີ້ມາຢືນຢັນຕັດສິນຜິດຫຼືຖືກເດ້. ເຂົາບໍ່ມີຜິດບໍ່ມີຖືກເລີຍ ໃນຊ່ວງລະຫວ່າງເຂົາຮູ້ແລ້ວນະ. ຖ້າເວົ້າກັນ ເອົ້າ ອາຈານອົງນັ້ນຄືເວົ້າຈັ່ງຊັ້ນຊັ້ນ, ວັດນັ້ນຄືເວົ້າຈັ່ງຊັ້ນ, ສຳນັກນັ້ນຄືເວົ້າຈັ່ງຊັ້ນ, ໃນພະໄຕປິດົກຄືວ່າຈັ່ງຊັ້ນ, ເຫັນບໍ່? ມັນຖິ້ມນິວອນຕົວດຽວໜຶ່ງນາ, ແຄ່ຄວາມສົງໄສໜຶ່ງເດ້ດຽວນີ້ເນາະ. ກໍຊິສົງໄສ ມັນໄດ້ຄຳຕອບເຮັດຫຍັງ? ໄດ້ຄຳຕອບແລ້ວ ຮູ້ຄຳຕອບແລ້ວ ຊິໄດ້ ອັນ ມຶງໄດ້ຫຍັງ? ໄດ້ຄວາມຍຶດໝັ້ນຖືໝັ້ນ ຢ່າວ່າຊັ້ນ. ໄດ້ວ່າກູຮູ້ເດ້ບັດນີ້. ທີ່ຈິງມັນບໍ່ແມ່ນກູຮູ້ເດ້ນັ້ນນະ. ແລ້ວມັນໄປຖືເອົາຄຳຂອງຜູ້ອື່ນ, ມັນໄປຖືເອົາຄຳຕອບຈາກຜູ້ອື່ນ ເຫັນບໍ່ລະ? ແລ້ວໄປຍຶດເດ້ບັດນີ້. ຖ້າຜູ້ໃດເວົ້າຂັດຫຼັກການນີ້ ສູນໃສ່ກັນ. ຈັ່ງຊັ້ນແຫຼະ. ນອກນັ້ນກໍຢ່າອອກຈາກຄວາມຮູ້ສຶກແຫ່ງກາຍ ເພາະວ່າມັນຊົງເປັນເບິດແລ້ວລະ. ຊົງຊານຮັກສາອາການຕົວນີ້ໄວ້ນັ້ນ, ຮັກສາຄວາມຮູ້ສຶກທີ່ມີຢູ່ໃນເຮືອນກາຍແຫ່ງຕົນໄດ້ນັ້ນນະ. ຜູ້ຢູ່ຫົວກໍຢູ່, ຜູ້ຢູ່ບົນ ຫຼືລົງກາງຫົວກໍຊ່າງ, ຜູ້ທີ່ວາບມາໜ້າອົກນີ້ກໍຊ່າງ. ເຫັນວ່າ ຄືໂກເມນເລີຍ ມີແຕ່ຄວາມໂລ່ງໆໂປ່ງໆຢູ່ກາງອົກ, ດົງກໍເປັນແລ້ວ ເຫັນບໍ່? ເປັນສອງມື້ມັ້ງ ເວລາມັນເປັນ ເຫັນບໍ່ລະ? ບາດມັນໄຫ້ ມັນກໍໄຫ້ຂອງມັນ ເຫັນບໍ່ລະ? ມັນບໍ່ໄດ້ໄຫ້ເດ້. ມັນຜ່ອນ ມັນຄາຍ ມັນບໍ່ເຄີຍພົບເຄີຍພໍ້ ມັນເລີຍສະແດງຄວາມຮູ້ສຶກອອກມາທາງກາຍເປັນແບບນັ້ນ ເຂົ້າໃຈບໍ່ນີ້? ເດີນຈົງກົມໄຫ້ຢູ່ຜູ້ດຽວນັ້ນແຫຼະ ຖ້າເວົ້າພາສາໂລກເນາະ. ມັນຊິເຫັນບຸນເຫັນຄຸນ ເຫັນຄວາມລຶກຊຶ້ງ ເຫັນນັ້ນແຫຼະ ຈິດເຫັນຈິດແລ້ວມັນນັ່ງເປັນນັ້ນເອງດອກ. ນີ້ແຫຼະ ວິທີມັນກໍເລີຍເຮັດໄປ ຈະໄປຫາລັດເອົາແຕ່ຄຳເວົ້າຂອງຜູ້ອື່ນຫຼາຍ. ຄືບໍ່ເຮັດເອົາໃນຕົນເອງເຈົ້າຂອງ. ມັນຊິຫວ່ານລະອຽດຖີ່ຍິບຄັກແລ້ວເດ້ ອັນທີ່ບອກໃຫ້ນີ້ ແມ່ນວ່າຊັ້ນ. ເຫຼືອຢູ່ສະເພາະຕົວເອງເຮັດເອົາເອງໜຶ່ງເດ້. ຈະໄປຫາຈັບເອົາແຕ່ຍອດຄຳເວົ້າອົງນັ້ນ ຍອດຄຳເວົ້າອົງນີ້ຫຼາຍ. ຮັກສາຄວາມຮູ້ສຶກເຢັນຢູ່ໃນກາຍຂອງເຈົ້າຂອງເອງພໍແລ້ວ ຈັກວ່າລະ. ແຕ່ຊິເປັນກໍເປັນ. ຫຼວງພໍ່ເຢືອນກໍບອກວ່າ ຮັກສາຄວາມຮູ້ສຶກຂອງເຈົ້າຂອງແນ່ ຂອງເພິ່ນເອົາໄວ້ທ້ອງ. ຂອງເຮົາຕົ້ນແລກເຮົາເອົາໄວ້ຫົວ. ຫຼວງພໍ່ເຢືອນເປືອງນ້ຳວະ ໄປຈັບເອົາຄວາມຮູ້ສຶກເຢັນ. ອັນນີ້ເຮົາກໍນິ້ມນຸ້ມນຸ່ງນວງ ກໍວ່າເຢັນກໍວ່າໄດ້ຄືກັນນີ້ລະ ແມ່ນວ່າຊັ້ນ. ອັນດຽວກັນ ແຕ່ວ່າຜູ້ໜຶ່ງເອົາໄວ້ຈຸດໜຶ່ງ ຕາມຄວາມຖະໜັດໃຜມັນຕົວະ. ເພິ່ນພາວະນາລົງທ້ອງ ເພິ່ນວ່າເພິ່ນພາວະນາພຸດໂທ ມັນລົງທ້ອງ ຈັກວ່ານີ້ ມັນອີ່ມຢູ່ໃນຫັ້ນ ເພິ່ນເລີຍຄິດຫຍັງກໍບໍ່ອອກ ຈັ່ງຊັ້ນເລີຍ. ອັນນີ້ກໍເຮັດໄປສາກ່ອນເຖາະ ມັນກໍເປັນດອກ. ເປັນວິທີທີ່ດັດແປງ ຫຼືບໍ່ວ່າດັດແປງດອກ ວ່າຕົງໆໂລດ ຈາກຫຼວງປູ່ໝັ້ນນັ້ນແຫຼະ ບໍ່ໄດ້ຄິດເອງ. ອັນນີ້ເຮົາບໍ່ມີປັນຍາ ເພິ່ນຊິຄິດຫຍັງເອງດອກ. ແຕ່ກີ້ເພິ່ນນັບນິ້ວມືເດ້. ບັດນີ້ເຮົາແບບເຫຼືອບຕາເລີຍ ຫາວິທີຕົວະ. ແມ່ນຜູ້ໃດມີປັນຍາແນວໃດ ແຕກຂະແໜງຂຶ້ນອອກ ເຮັດເອົາເອງ ເຮັດຈັ່ງໃດກໍໄດ້ທີ່ມັນໜ່ວງໆຂຶ້ນມາກາງໜ້າຜາກ ກໍເຮັດໄປຕົວະເນາະ. ວ່າແຕ່ຈຳຄວາມຮູ້ສຶກນັ້ນໄດ້ ໜ່ວງໆຢູ່ນີ້ແໝ. ເວົ້າຫຼວງພໍ່ເຢືອນເພິ່ນລະກໍຍັງກິນນ້ຳ ມັນກໍເຢັນຢູ່ພີ້ ຈັບຄວາມເຢັນ ມັນນານເຢັນຫຼາຍ ມັນທ້ອງໄຂ່ກ່ອນ ຈັ່ງຊັ້ນແຫຼ້ວ. ບາງຄົນເຂົາເອົາຢາໝ່ອງທາເອົາ ຢາໝ່ອງທາລະສູດລົມຫາຍໃຈເຂົ້າ ແລ້ວກໍຈຳຄວາມຮູ້ສຶກບາດນີ້. ບາດນີ້ບໍ່ໄດ້ຈຳຍາກດອກ ມັນເປັນແລ້ວ ເປັນນິ້ມໆ ໜ່ວງໆ ເຢັນໆ ໃນກະດານໜ້າຜາກ ກໍຍັງວ່າຢູ່ ມັນຊິເປັນເຢັນໆ ລຶກໆ ໃນກະດານໜ້າຜາກ. ນີ້ເປັນຈຸດຕັ້ງຕົ້ນຂອງມັນ. ຕໍ່ມາກະຈັບເອົາຄວາມຮູ້ສຶກນີ້ໄວ້ ແຕ່ກໍອາໄສລົມສາກ່ອນ ທີ່ວິທີເຮົາຝຶກ ເຮົາໃຫ້ຝຶກແບບມືນຕາ ເຮົາບໍ່ໄດ້ໃຫ້ຫຼັບຕາ. ຄົນມັນໃຊ້ຊີວິດແບບມືນຕາຫຼາຍກວ່າ. ຫຼັບຕາກໍໄດ້ ມືນຕາກໍໄດ້. ແຕ່ວ່າຢາກໃຫ້ແບບມືນຕາ ມັນຈຶ່ງຊິບໍ່ຫຼົງໄຫຼໄປກັບນິມິດຕ່າງໆທີ່ມັນເກີດ ນິມິດຮູບພາບຕ່າງໆ ເລື່ອງລາວຕ່າງໆ ນິມິດສຽງ ນິມິດກິ່ນ ມັນຈຶ່ງບໍ່ໄດ້ສົງໄສ. ຄວາມສົງໄສນັ້ນຄືນິວອນ ກັງວົນ ກັງວົນວ່ານັ້ນຄືອະໄລ ຮ້າຍຫຼືດີ ກັງວົນ ສົງໄສ ຢາກໄດ້ຄຳຕອບ. ແຕ່ຫຼັບຕາຄາວດຽວກໍຂົນລຸກວືຂຶ້ນມາ ມືນຕາໂລດເດ້ ຜີບໍ່ໂລດ ນັ້ນສົງໄສລະ ຂ້າມບໍ່ໄດ້ ແຕ່ໄປພໍໃຈແຕ່ຢາກແບບສະຫງົບງຽບປຶບ ນັ້ນ ກາມະສັນທະ ເຂົ້າໃຈບໍ່ນີ້? ບໍ່ແມ່ນແຕ່ເລື່ອງຮູບ ລົດ ກິ່ນ ສຽງເດ້ ຄຳວ່າກາມະສັນທະນີ້ ຄວາມພໍໃຈໃນຄວາມສະຫງົບກໍເອີ້ນກາມເດ້. ໂຕຄວາມພໍໃຈໃນຄວາມສະຫງົບ ໂຕຄວາມພໍໃຈ ໂຕຢາກ ໂຕກາມຫັ້ນນະ ຮູ້ຈັກບໍ່ລະ? ໂຕນີ້ ແລ້ວໂຕນີ້ຕ່າງຫາກ. ບາງທີເຫັນບໍ່ ເພິ່ນເວົ້າສະຫງົບກໍເອົາ ໄມ່ສະຫງົບກໍເອົາ ເຫັນບໍ່ລະ? ຊິໄປວິເຄາະອີ່ຫຍັງອີກ? ເພິ່ນໃຫ້ຮູ້ສຶກໂຕເດ້ ຄວາມໝາຍເພິ່ນ ແປວ່າລະ ຈັ່ງຊັ້ນແຫຼະ. ບາດນີ້ໄປຖຽງກັນ ຄຳຂອງເພິ່ນເອົາຖຽງກັນ ເອົາຄວາມເຫັນເຈົ້າຂອງສະຫຼຸບເປັນໃຫຍ່ ແລ້ວຖຽງກັນ. ເຮັດໄປຕາມວິທີທີ່ເຮົາຖະໜັດນີ້ແຫຼະ. ຖ້າຊິເວົ້າເລື່ອງຖະໜັດ ຖະໜັດເບິດເດ້ເນາະ ແທັກຊີ ມະໂນມະຍິດທິ ເຄິ່ງກຳລັງກໍໄດ້ ເຕັມກຳລັງກໍດີ ກະສິນກໍໄດ້ ອະສຸພະກໍໄດ້ ຮູປະຊານ ອະຮູປະຊານ ໝາຍ ອາຫາເຣ ປະຕິກູນສັນຍາ ອານາປານະສະຕິ ເຮົາກໍມາລົງສຸດທ້າຍຕົງອານາປານະສະຕິ ຕົວມັນງ່າຍແມເນາະ. ຊິໄປຫາຕັດມືຜູ້ໃດມາໃຫ້ອະສຸພະແບບກະເລວະກະຢູ່ນີ້ເນາະ. ຊິໄປຫາກະດູກມາເພັ່ງ ອັດຖິກະສິລັງ ອັດຖິກັງ ອັດຖິກັງ ນັ້ນບໍເນາະ. ແຕ່ເລື່ອງຫຼວງຕາ ຕອນຫຼວງຕາເພິ່ນສອນໃຫ້ ເພິ່ນສອນເລື່ອງອະສຸພະ ມຶງກໍນຶກຄິດຈິນຕະນາການເຂົ້າໄປໃນເນື້ອໃນໜັງໃນກະດູກມຶງຫັ້ນຕົວະ. ເວົ້າສ່ຳນີ້ໜຶ່ງເດ້ ປີໜຶ່ງ ປີໜຶ່ງ ແລ້ວເຮົາກໍ ບາດນີ້ກໍເລີ່ມໄປຈັບຄຳວ່າ ໂອ້ ເກສາ ຜົມ ໂລມາ ຂົນ ນາຄາ ເລັບ ທັນຕາ ຟັນ ຕະໂຈ ໜັງ ມັງສັງ ເນື້ອ ນາ ຫາລຸ ເອັນ ອະທິ ກະດູກ ອະທິ ມັນສັງຢູ່ໃນກະດູກ ຈິນຕະນາການເອົາເດ້ທີແລກ ຈັກບໍ່ລະ? ນັ້ນແຫຼະ ຈັ່ງຊັ້ນຕົວະ. ປິດຕັງ ນ້ຳດີ ເສມຫັງ ສະໂລດ ປຸບໂພ ນ້ຳເຫຼືອງ ໂລຕັງ ນ້ຳເລືອດ ເສໂທ ນ້ຳເຫຍື້ອ ເມໂທ ນ້ຳມັນ ກົ້ນ ອະສຸ ນ້ຳຕາ ວາສາ ນ້ຳມັນເຫຼວ ເຄໂລ ສັງຄະກາ ນ້ຳມູກ ມຸດຕັງ ນ້ຳມູດ ນັ້ນແຫຼະ ມັນເຫັນ ມັນທະລຸງຄັງກໍວ່າ ນ້ຳມູດນ້ຳຄູດກໍວ່າໄປ ຈັກບໍ່ລະ? ຈັ່ງຊັ້ນແຫຼະ ເວົ້າຢູ່ດຽວນີ້ ເຫັນດຽວນີ້ເດ້ນີ້. ແຕ່ຜູ້ອື່ນບໍ່ເຫັນນຳ ຈັກບໍ່? ຫ້ວຍ ແຕ່ມັນເປັນພາບ ມັນກໍເຕັມກອງຕົວະປານນີ້ແໝເນາະ. ແຕ່ວ່າເຮົາກໍເຫັນສະເພາະເຮົາແໝ ຕົວເຮົາຊຳນານຢູ່ແໝ ໄລ່ເຂົ້າໄປຮອດກະດູກ 300 ທ່ອນ ເອັນໃຫຍ່ 900 ເອັນນ້ອຍ 9000 ເສັ້ນຜົມໂດຍປະມານ 9 ລ້ານ ອີ່ຫຍັງໄປພຸ້ນ ໄລ່ໄປເດ້ບາດນີ້ ມັນກໍເຫັນຂອງມັນຢູ່ເດ້ລະ. ຊັ້ນແຫຼະ ເຍື່ອໃນກະດູກໝູ່ນີ້ ໄລ່ເຂົ້າໄປໃນເຍື່ອໃນກະດູກ ແມ້ກະທັ່ງເຂົ້າໄປໃນເສັ້ນເອັນເສັ້ນເລືອດ ມັນກໍເຂົ້າໄປໄດ້ ເຂົ້າໄປໃນກາງຂອງເສັ້ນເອັນ ເຂົ້າໄປໃນກາງຂອງເສັ້ນເລືອດ ມັນກໍເຂົ້າໄປໄດ້ເດ້ລະ. ເອົາຢູ່ຫັ້ນແຫຼະເປັນປີພຸ້ນເດ້ ບໍ່ໄດ້ວ່າເຮັດສ່ຳໜຶ່ງເດ້. ໃຫ້ນຶກຄິດຈິນຕະນາການເຂົ້າໄປໃນເນື້ອໜັງເອັນ ແລະ ກະດູກນະ ເພິ່ນສອນສ່ຳນີ້ໜຶ່ງເດ້. ກໍໄປແຕກຂະແໜງເອົາເອງຕົວະ. ນັ້ນແຫຼະ ກໍສອນ ໄລ່ໄປໄລ່ມາ ໄລ່ມາໄລ່ໄປຢູ່ນີ້ແຫຼະ ກັບໄປກັບມາ. ມັນບໍ່ໄດ້ແຍກດອກ ທີ່ຈິງຄຳວ່າແຍກ ໃຊ້ຄວາມຄິດແຍກ ທີແລກໃຊ້ຢູ່ ເວົ້າໄປເວົ້າມາກໍມັນແຍກເອົາເອງບາດນີ້. ແລ້ວກໍແຍກອອກມາເປັນອາການ 32 ອ້າວ ທາດດິນເທົ່າໃດ? 20 ແມ່ນບໍ່? ທາດນ້ຳ 12 ເປັນອາການ 32 ບາດຄົນບໍ່ທັນຕາຍມີຈັກທາດ? 42 ເດ້ບາດນີ້. ແມ່ນບໍ່ລະ? ລົມຈັກທາດ? ລົມເທົ່າໃດ? ໄຟເທົ່າໃດ? ແມ່ນບໍ່? ໄຟສີ່ ລົມຫົກ ກໍເປັນ 10 ກໍບວກເຂົ້າມາກໍເປັນ 42 ຫັ້ນຕົວະເນາະ. ຈັ່ງຊັ້ນແຫຼ້ວ ຍັງມາແຍກວິນຍານທາດ ມັນຍັງມາແຍກຮູບ ເວທະນາ ສັນຍາ ສັງຂານ ວິນຍານອີກພຸ້ນເດ້. ໂອ້ ບໍ່ທຳມະດາເດ້. ນີ້ເປັນເລື່ອງຂອງກາຍ ນີ້ເປັນເລື່ອງຂອງເວທະນາ ສັນຍາ ສັງຂານ ແລະ ວິນຍານ. ວິນຍານກາຍ ວິນຍານຫຍັງກໍວ່າໄປ ເຫັນບໍ່? ຄົນລະ ຈົນຈິດລວມໃຫຍ່ ແຕ່ຊິເວົ້າພາສານັ້ນ ເຮັດໄປເຮັດມາ ບາດຊິລວມກໍລວມເອົາເອງເດ້. ມັນເບິດຄວາມຄິດ ຈັກວ່າ ມັນເບິດຄວາມຄິດໃນເລື່ອງໄລ່ຢູ່ໃນກາຍ ມັນສຸດຂອງມັນ ມັນກໍເຂົ້າພັບຂອງມັນເອງ ເພິບ ສະຫວ່າງ ວ່າງ ໂລ່ງຢູ່ໝ່ອງດຽວ. ກັບອອກມາ ມັນເອົາໃໝ່ອີກ ເຫັນບໍ່ນີ້? ມັນບໍ່ແມ່ນສ່ຳນີ້ເດ້ ອັນທີ່ເວົ້າມານີ້. ຖ້າຊິເວົ້າເລື່ອງປະລິຍັດ ເຮົາໄດ້ມາແຕ່ເປັນເນນພຸ້ນ. ເວົ້າເລື່ອງເກສາ ຂົນ ໂລມາ ຂົນ ວ່າເລັບນີ້ ເວົ້າເລື່ອງມື້ນີ້ ທ່ອງເອົາມື້ນີ້. ບາດນີ້ເຫຼືອແຕ່ຄິດຈິນຕະນາການ ຄືອີ່ພໍ່ໃຫຍ່ບົວລາວວ່າ ພໍ່ໃຫຍ່ບົວລາວບອກ ມຶງກໍຄືບໍ່ຄິດ ນຶກຄິດຈິນຕະນາການເອົາ ມຶງຈະໄປຫາສົບທາງໃດມາເບິ່ງ ເພິ່ນວ່າ ມັນຄົນລະຍຸກແລ້ວ ຈັບມຶງເດ້. ໂອ້ຍ ສົບມາກໍປີ້ງກິນແມ່ງໂລດແຫຼ້ວ. ຖ້າມັນເນົ່າແດ່ກໍໝົກເນື້ອເນົ່າຄືປາເນົ່າກໍແຊບຢູ່ເດ້ເນາະ ຕາສິນ. ກິນບໍ່ເຈົ້າ? ນັ້ນແຫຼະ ເຮັດໄປສູ່ອັນສູ່ແນວເດ້ລະ. ກະສິນມັນກໍແຄ່ວ່ານຶກໆໄປ ມັນເປັນຂອງມັນເດ້ລະ. ຜູ້ໃດແຕ່ນອນເມບຢູ່ນ້ຳພຸ້ນ ໄດ້ນ້ຳກ່ອນເດ້ ນອນເມບຢູ່ນ້ຳພຸ້ນ. ເດັກນ້ອຍບໍ່ທັນຈັກຫຍັງດອກອັນນັ້ນ. ໂອ້ຍ ຮ້ອນແມ່ງເຖາະ ຈັກຝົນຍາມໃດມັນຊິຕົກ ມັນຍັງຕົກ ຈັ່ງຊັ້ນເດ້. ຕົກບໍ່ແມ່ນໃນລະດູເດ້ ຕົກແມ່ງໜ້າໜາວເລີຍນັ້ນລະ ຮູ້ຈັກບໍ່ລະ? ຖ້າເຮັດເດ້ ເຂົ້າໃຈບໍ່ລະ? ໜ້າຮ້ອນກໍຄືຈັ່ງອັນມີນາຄົມນີ້ແຫຼະ ໄປໂຍນໄຟຫຍ້າກັບຫຼວງປູ່ ມຸງຫຼັງຄາຫຍ້າຢູ່ນັ້ນນະ. ຮ້ອນເນາະຫຼ້າເນາະ ວ່າຊັ້ນ ຝົນຕົກຄືຊິດີເນາະ ວ່າຊັ້ນ. ເຮົາຄິດໄປແລ້ວ ເຂົ້າໃຈບໍ່ນີ້? ເຮົາຄິດເປັນເຫັນກ້ອນເມກກ້ອນຝົນລົງມາແລ້ວ ຕົກອີ່ຫຼີແໝ. ຊັ້ນແຫຼະ ບໍ່ທັນຮູ້ຈັກຫຍັງເດ້ນັ້ນ. ຫຼວງປູ່ເພິ່ນຂຶ້ນມຸງໄຟຫຍ້າເພິ່ນ ເຮົາເປັນຜູ້ໄປກ່ຽວຫຍ້າກັບຕັດໄມ້ໄຜ່ ຕັດໄມ້ໄຜ່ລອກປໍໄຫ້ ສະໄໝແຕ່ກີ້ລອກປໍເດ້ ປໍແຊ່ເນົ່າໆນະ ເອົາມາລອກໆ ມາວາງໄວ້ແລ້ວເພິ່ນກໍໄປຕີຂອງເພິ່ນເອງ ເຮັດເອງດອກ. ຫຍ້າກໍກ່ຽວມາອູຍຸອາຍະແລ້ວໄປກອງໄວ້ ເພິ່ນມາສາງຂອງເພິ່ນເອງດອກ. ໄມ້ໄຜ່ກໍໄປຕັດມາກໍຖິ້ມໄວ້ເພິ່ນນັ້ນແຫຼະ ລາກມານັ້ນແຫຼະ. ບັດນີ້ເພິ່ນກໍເຮັດແລ້ວ ມັນເປັນໄຟແລ້ວ ເພິ່ນກໍຂຶ້ນມຸງ ກະຕັອບນ້ອຍໆໜຶ່ງເດ້ລະ ມັນກໍເປັນຜູ້ຍັດທາງລ່າງ. ໂອ້ຍ ຮ້ອນເນາະຫຼ້າເນາະ ຝົນຕົກຄືຊິດີເນາະ ນີ້ຄວາມຄິດເຮົາໄປລະເລັວຂະໜາດເດ້. ເປັນຝົນຕົກອີ່ຫຼີແໝ ເຈົ້າຂອງກໍໄດ້ແລ່ນຫຼົບຝົນເຈົ້າຂອງເດ້ລະ ແຕ່ວ່າເພິ່ນບໍ່ຫຼົບເດ້ ເພິ່ນກໍມຸງໆເສີຍຢູ່ ຈັ່ງຊັ້ນກໍມີເດ້. ກໍເຢັນອີ່ຫຼີພ້ອມເດ້. ນັ້ນແຫຼະ ທີ່ມັນເປັນ ອັນອື່ນໆເລີຍບໍ່ຍາກ. ເບິ່ງກ້ອນຂີ້ໄຖກໍເປັນດອກ ແຕ່ກະສິນລົມນີ້ເບິ່ງບໍ່ເຂົ້າໃຈ ມີແຕ່ເພິ່ນສອນ. ເຫັນລົມພັດປາຍໄພບໍ່? ກໍເບິ່ງໄປເບິ່ງໄປ ເຊືອກເປັນອັນເກົ່າກັນຢູ່ ເຂົ້າໃຈບໍ່ລະ? ລົມພັດປາຍໄພຢູ່ນີ້ ເຫັນບໍ່? ເພິ່ນກໍຊີ້ໄປຊີ້ມາ ເພິ່ນບໍ່ໃຫ້ເຮົາໜີອອກຈາກຄວາມເພັ່ງຢູ່ໃນຫັ້ນ ຈັກບໍ່ນີ້? ເພິ່ນວ່າ ມັນກໍໄຫວໄປໄຫວມາຢູ່ຈັ່ງຊີ້ ໄປໄປມາໆ ເຮົາມານິ່ງທີ່ຂີ້ພີກ ມັນນິ່ງ ນິ່ງໄປນິ່ງມາ ເຊືອກເປັນກ້ອນອີ່ຫຼີບາດນີ້ ເກີດກາຍເປັນແບບດຽວກັນນີ້ແຫຼະ ແຕ່ວ່າບໍ່ທັນຮູ້ຈັກຫຍັງ. ນີ້ ບາດນັ້ນເປັນບ້າ ພີ່ຈັ່ງຮູ້ຈັກ. ບາດເຂົາວ່າເຮົາດີຢູ່ລະ ຕອນເຮົາເປັນບ້າເຂົາກໍວ່າເຮົາດີ. ເວລາເຂົາເຮັດເງິນຕົກຢູ່ໃສ ເວລາເຂົາເຮັດອັນສຳເນົາທະບຽນບ້ານເຮ່ຍຢູ່ໃສ ທອງຢູ່ໃສ ນີ້ລະ ຍາມມັນເປັນບ້າ ຈັກບໍ່? ຢູ່ຫັ້ນ ຢູ່ນີ້ ມັນຍັງເຫັນແໝ. ເອົາໄປເອົາມາ ເຂົາຊິຈັບກັນກັບຄຸກ ອອກຄຸກມານຳຂ້າກູຕິ ກູເລີຍເຊົາເລີຍບາດນີ້ ເປັນນຳບັກນັ້ນແລ້ວ. ບໍ່ ແນ່ ເລື່ອງຈິງເດ້ນີ້ ບໍ່ໄດ້ເວົ້າຫຼິ້ນເດີ. ເອົາໄປເອົາມາເລີຍ ຜູ້ໃດເຮັດອີ່ຫຍັງເຮ່ຍລືມຢູ່ໃສ ກໍເລີຍມາຖາມ ກູເລີຍເຊົາແທັກຊີ. ຈັ່ງຊັ້ນແຫຼະ ບາດນີ້ຈັ່ງມາອ່ານແລ້ວມາທຽບໃສ່ກັນກັບພະອະນຸລຸດ ພະອະນຸລຸດທະ ເພິ່ນກໍພະຍາກອນດີໆເດ້. ງົວຫາຍ ໄກ່ເພິ່ນລະຫາໃຫ້. ຝູງງົວຫາຍຢູ່ໃສເຈົ້າຄະ? ໂອ້ ຢູ່ໝ່ອງຫັ້ນ ໄປເອົາໄປ ກໍເອົາລະ ເອົາໄປເອົາມາລະ ຢູ່ບໍ່ເປັນ ຈັກວ່າລະ. ຄົນລະບໍ່ເພິ່ງພາຕົນເອງເປັນ ຫາເຫັດກໍຍັງມາຖາມເພິ່ນເນາະ. ພະຄຸນເຈົ້າເຫັນທີ່ເຫັດເກີດໄໝເຈົ້າຂ້າ? ອໍ ຢູ່ຕົງນັ້ນເດີ ໄປເອົາ ໄປເອົາກໍແມ່ນອີ່ຫຼີແໝ. ເອົາໄປເອົາມາແລ້ວໄດ້ຫາຢູ່ຫາກິນໃຫ້ເຂົາເບິດ. ນັ້ນແຫຼະ ພະພຸດທະເຈົ້າບອກວ່າ ດູກ່ອນ ພິກສຸທັງຫຼາຍ ພວກເທີຢ່າຊອບປະມາດໃນການບຸກຄົນ ເພາະການປະມາດບຸກຄົນຈະນຳທຸກມາໃຫ້ພວກເທີເມື່ອພາຍຫຼັງ. ກໍແມ່ນຕົວະ ບັດນີ້ບໍ່ໄດ້ຢູ່ເປັນສຸກ ບໍ່ໄດ້ຫຼັບ ບໍ່ໄດ້ນອນ ມີແຕ່ຄົນມາໃຫ້ຫາຂອງ ຫານັ້ນຫານີ້ ໃຜຕົວະບໍ່ໃຫ້ຫາປາເນາະ. ອັນນີ້ຫາເຫັດໄດ້ຢູ່ ຫາໜໍ່ໄມ້ໄດ້ຢູ່ ຫາຂອງຫາຍດັ່ງນັ້ນອັນນີ້ໄດ້ ແຕ່ວ່າໃຫ້ຫາປາມັນຊິຜິດ ກໍຊິມີໃນຫັ້ນແຫຼະ ເພິ່ນຍັງໃຫ້ ພະອະນຸລຸດທະ. ໂອ້ ກວ່າເພິ່ນຊິສຳເລັດຄືວ່າເດ້. ເຮົາຟັງເອົາແຕ່ຍອດມັນງ່າຍໆ ວ່າເປັນຜູ້ເລີດທາງທິບພະຈັກຂຸເນາະ ແຈ່ມໃສທີ່ສຸດ ແລ້ວກໍໄວ ຄວາມເປັນວະສີໃນເລື່ອງຕາທິບໄວ. ເພິ່ນຕາບອດຍ້ອນເດ້ນັ້ນນະ ບໍ່ທຳມະດາເດ້. ປານພະຈັກຂຸບານນັ້ນເດ້ ແຕ່ເພິ່ນອະນຸຍາດໃຫ້ຮັກສາຕາ ພຸດທະເຈົ້າວ່າ ຈົ່ງຮັກສາຊະ ເພາະວ່າເພິ່ນເຫັນແລ້ວວ່າຮັກສາຫາຍຢູ່. ບໍ່ຄືພະຈັກຂຸບານ ພະຈັກຂຸບານເປັນດ້ວຍກຳ ບໍ່ໄດ້ຫາຍ ໃຊ່ບໍ່ລະ? ພະຈັກຂຸບານນັ້ນນະ ອັນໃດນັ້ນນີ້ ຄັນຈັ່ງຊັ້ນແລ້ວ ຄືພະພຸດທະເຈົ້າເຮົານີ້ແຫຼ້ວ ບອກໄປໝົດທຸກຢ່າງກໍບໍ່ໄດ້. ຈັ່ງຊັ້ນແຫຼ້ວ ເພິ່ນກໍຍັງບໍ່ທຳນາຍໄປທຸກຢ່າງເດ້. ບາງຢ່າງເພິ່ນກໍນິ່ງເສີຍບໍ່ປາກ ນີ້ ທັງໆທີ່ເພິ່ນຮູ້ກວ່າໝູ່ເບິດນັ້ນແຫຼະ. ແຕ່ວ່າເພິ່ນເຫັນຕໍ່ໄປສາວົກຂ້າງໜ້າ ມັນຊິເປັນບ້ານນຳລິດ ເພິ່ນເລີຍຫ້າມບໍ່ໃຊ້ລິດ ເຫັນບໍ່ລະ? ຈັ່ງຊັ້ນແຫຼ້ວ ຄືພະປິນໂທນ ພະປິນໂທນເປັນຄົນມີໜີ້ເດ້ມາບວດ ຈັກວ່າ ພະພຸດທະເຈົ້າບວດໃຫ້ຄົນມີໜີ້ ພະລັດຖະວາຊະ ນັ້ນແຫຼະ ໄປລ້ຽງງົວ ຢາກວ່າມັນໄປລ້ຽງງົວເດ້ ພະປິນໂທນ ເພິ່ນເປັນຄົນ ເປັນທາດຂອງເສດຖີເດ້ຊັ້ນ. ເພິ່ນຫາງົວທີ່ງົວມັນຫາຍ ເພິ່ນເມື່ອຍ ເພິ່ນໄປເຫັນພຸດທະເຈົ້າ ສະມະນະນີ້ບໍ່ມີງົວຈຶ່ງບໍ່ເມື່ອຍກັບງົວ ເຫັນບໍ່? ສະມະນະນີ້ບໍ່ມີນາ ຈຶ່ງບໍ່ເມື່ອຍກັບສິ່ງທີ່ມີ ກໍວ່າໄປນັ້ນແຫຼະ. ພຸດທະເຈົ້າກໍສະແດງທຳໃຫ້ຟັງ ເພິ່ນກໍບວດໃຫ້ພ້ອມເດ້. ຕໍ່ໄປຕໍ່ມາເສດຖີນຳມາ ໂອ້ ໄອ້ຕົວດີ ມຶງແອບຫຼົບມາຢູ່ທີ່ນີ້ນີ້ເອງເດ້ ໃຊ່ບໍ່ລະ? ພະລັດຖະວາຊະນີ້ແຫຼະ. ຈັ່ງວ່າຄົນມີໜີ້ບວດໄດ້ບໍ່? ໄດ້. ແຕ່ແລ້ວຊຸມື້ນີ້ຈັກເຂົາຊິວ່າຈັ່ງໃດເນາະ ບໍ່ໄດ້ຄືເກົ່າຫັ້ນແຫຼະ. ຂອງເຮົາເອົານຳອັນເກົ່າເວີຍ ເຮົາບໍ່ໄດ້ເອົາຂອງໃໝ່. ວິໄນໃໝ່ບໍ່ມີເດ້. ພະພຸດທະເຈົ້າບອກ ໂອ້ ຖ້າເພິ່ນຊິມາຈົດເທົ່າໃດນີ້ ມັນຊິບໍ່ 3 ລ້ານຂໍ້ພຸ້ນບໍ ເນາະ. ເຮົາກໍເອົາຕາມຂອງເກົ່າມັນນີ້ແຫຼະ. ຄົນຖືກຈ້າງໄປໃຫ້ບວດມີບໍ່ແທັກຊີ? ອັນແລ້ວ ພະເຈົ້າພິມພິສານຈ້າງເມຍເພິ່ນໄປບວດ ບໍ່ເຫັນເນາະ ໃຫ້ໄປທີລະເປັນແສນພຸ້ນເດ້. ຄັ້ງທີໜຶ່ງກໍຮັບຢູ່ ຄັ້ງທີສອງຮັບຢູ່ ຄັ້ງທີສາມບັນລຸເວີຍ ບໍ່ເອົາຮອດຄ່າຈ້າງ ຄືນໃຫ້ເບິດ ເຫັນບໍ່ລະ? ນັ້ນ ຈ້າງໄປຟັງທຳ ເຈົ້າປະເສນມື້ນີ້ ຈ້າງຜູ້ນັ້ນຜູ້ນີ້ໄປຟັງທຳຢູ່ເລື້ອຍ ຈ້າງໄປຈ້າງມາ ເຂົາບັນລຸທຳທີ ເຂົາກໍຄືນຊັບສົມບັດໃຫ້ເບິດ ຈັ່ງຊັ້ນແຫຼະ ມີ ນັ້ນແຫຼະ. ຄືຈັ່ງພະພຸດທະເຈົ້າໄຖ່ໜີ້ໃຫ້ພະປິນໂທນນັ້ນແຫຼະ ຕະຖາຄົດໄດ້ໄຖ່ໃຫ້ແລ້ວນັ້ນ ເພິ່ນວ່າ ຊັ້ນແຫຼະ. ມີເບິດທຸກຢ່າງ ອີ່ຫຍັງກໍຊ່າງວ່າ ຖ້າເປັນອະລະຫັນໄດ້ວະເນາະ ເຮັດແມ່ງໂລດ. ເອົາບໍ່ ຕາສິນເຮົາ ມາບວດເດີເຈົ້າ. ໂອ້ ອັນນີ້ຄໍຂາດ ປານດຶງເຂົ້າໂລງຂ້າສັດເດ້ ບໍ່ທຳມະດາເດ້ ໂສ້ຂາດພຸ້ນເດີ ບໍ່ທຳມະດາເດ້. ມັນຍາກກະດອກເດ້ ການບວດນີ້ເນາະ ຊິດຶງຄົນມາບວດ ປະ ໂສ້ຊິໃຫຍ່ເທົ່າໃດ ມັນຊິໝັ້ນຄົງເທົ່າໃດ ໂສ້ຂາດ ແມ່ນບໍ່ລະ? ລົດແຫ່ງກາມ ບໍ່ມີຫຍັງຜູກ ມັນກໍ ຈັກບໍ່ລະ ມັນຄືໜຽວຄືທົນເດ້ບຸ ເນາະ ໜຽວແລະທົນມາກເດ້. ແມ່ນບໍ່ລະ? ເອົາ ຜູ້ໃດຊິຍອມຮັບບໍ່ເດີ? ທຸກຢ່າງເກີດຂຶ້ນຈາກຄວາມພໍໃຈໃນຮູບ ລົດ ກິ່ນ ສຽງນີ້ເດ້. ຖ້າເຮົາຊິເບິ່ງຕົ້ນກຳເນີດຂອງວ່າຄົນເລີ່ມເສບກາມມາແຕ່ໃດ ກໍຕ້ອງອາໄສຫຼັກອາຄະເນສູດ ຕົ້ນກຳເນີດໂລກໃໝ່ພຸ້ນ ເຫັນບໍ່ລະ? ຕັ້ງແຕ່ເປັນສັດນ້ຳຢູ່ ກິນງ່ວນດິນເບິດແລ້ວ ແຜ່ນດິນກໍງວດຂຶ້ນ ດິນ ນ້ຳ ລົມ ໄຟ ຫຍັງປະກອບກັນເຂົ້າ ແຜ່ນດິນກໍຟູຂຶ້ນ ຫຼາຍຂຶ້ນ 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 ກໍເລີ່ມຂຶ້ນຂ້າງບົນ ຂຶ້ນບົນບົກພຸ້ນລະ ເລີ່ມເປັນຮູບຮ່າງກາຍ. ວ່າແຕ່ກີ້ບໍ່ທັນມີຍິງມີຊາຍດອກ ບໍ່ທັນໄດ້ມີເສບຫຍັງກັນ ການເວລານານເຂົ້ານານເຂົ້າ ກໍຈັ່ງໄປຈັບເບິ່ງຂອງກັນນັ້ນແຫຼະ ຈັ່ງເລີ່ມເສບກັນເອງ ກໍເລີຍຕິດໃຈໃນຮູບ ລົດ ກິ່ນ ສຽງນີ້ ບັດນີ້ຕິດໃຈແລ້ວ ຈັ່ງເລີ່ມມີການສ້າງບ້ານ ຈັ່ງເລີ່ມມີການເກັບກັກອາຫານ ຈັ່ງເລີ່ມມີການລັກການປຸ້ນການຈີ້ເດ້ ບັດນີ້ ນີ້ກໍຈັ່ງຊັ້ນແລ້ວ. ເລີ່ມຈາກໃສຊັ້ນ? ສັດອັນອື່ນຊິຢາກມາເກີດເມື່ອພາຍຫຼັງກໍຕ້ອງເກີດໃນທ້ອງເດ້ ເພາະງ່ວນດິນມັນເບິດແລ້ວ ອາໄສເກີດໃນທ້ອງ. ບໍ່ແມ່ນແຕ່ທ້ອງນັ້ນເດ້ ຄົນກໍຄົນຂຶ້ນມາເລີຍເດ້ ງົວກໍງົວຂຶ້ນມາເລີຍ ຄວາຍຄວາຍຂຶ້ນມາເລີຍ ລິງກໍລິງໄປເລີຍເດ້ ໄປຕາມອຳນາດກຳຂອງໃຜຂອງມັນ ເຂົ້າໃຈບໍ່ລະ? ບໍ່ໄດ້ພັດທະນາວິວັດທະນາການດອກ. ພວກຝຣັ່ງມັນຂຽນມາ ຄິດຕົວວ່າ ຄົນນັ້ນນະ ວິວັດທະນາການມາຈາກລິງວ່າຊັ້ນ. ແລ້ວລິງພວກເກົ່າຄືບໍ່ເບິດຊັ້ນເນາະ ແມ່ນບໍ່ຊັ້ນ? ແລ້ວປາວິວັດທະນາການມາຈາກໃສ? ງົວມັນນັ້ນ ຄວາຍມັນນັ້ນ ເປັດມັນນັ້ນ ເຕົ່າມັນນັ້ນ ມັນຄືບໍ່ວິວັດທະນາການໄປເປັນແນວອື່ນຊັ້ນເນາະ? ແມ່ນວ່າຈັ່ງຊີ້ ມຶງເຊື່ອຢູ່ບໍ່ ອັນວ່າ ແລ້ວລິງພວກເກົ່າຄືຍັງຢູ່ຄືເກົ່າຊັ້ນ? ລິງກໍມີຕັ້ງວ່າ 12 ຊະນິດພຸ້ນຕົວະເນາະ ຫຼາຍລິງກະດໍ ນີ້ ຄົນກໍຍັງມີຫຼາຍຊະນິດ. ດຽວຊິວ່າເຮົາເວົ້າເລື່ອງນີ້ ມະນຸດສະເປໂຕນີ້ຊະນິດທີໜຶ່ງ ຄົນໂລກ ພວກມີຈິດໃຈເປັນເປດ ແຕ່ວ່າຮ່າງກາຍມະນຸດ ແມ່ນບໍ່ຊັ້ນ? ມະນຸດສະນິລິຍະໂຕ ພວກຄົນພານ ສັນດານຫຍາບ ພວກນີ້ ພວກນີ້ສັດນະລົກ. ມະນຸດສະເທໂວນີ້ຫາຍາກເນາະ ຈັ່ງຊັ້ນແຫຼ້ວ. ມະນຸດສະເດຍລະສາໂນນີ້ສີ່ປະເພດ ນັ້ນແຫຼະ ກໍຍັງມີຫຼາຍປະເພດ ລັກສະນະນັ້ນ. ທຸກຢ່າງມີຕົ້ນເຫດມາຈາກກາມເດີ ໃຜກໍດີ. ແຕ່ກີ້ບໍ່ທັນໄດ້ມີຫຍັງດອກ ບາງພວກ ພວກນັ້ນຕາຍແລ້ວກໍໄປສະຫວັນ ເພາະຄວາມຫຼົງຍັງ ຄືຄວາມບໍ່ຮູ້ມັນຍັງຄຸມໄວ້ຢູ່ ແຕ່ວ່າບໍ່ທັນໄດ້ເຮັດບາບເຮັດກຳອີ່ຫຍັງໄປ ເຫັນບໍ່? ທີ່ເຫຼືອແຖວນັ້ນທີ່ພະສັດທຳບໍ່ທັນເກີດ ຕາຍແລ້ວໄປສະຫວັນ ໄປສະຫວັນ. ພະໂພທິສັດຈຸຕິມາຈາກພົມມະໂລກ ແລ້ວມາເລີ່ມສອນໃຫ້ຮູ້ຈັກ ເລີ່ມມີການລັກ ເລີ່ມມີການເກັບອາຫານ ສ້າງບ້ານ ວ່ານີ້ແຫຼະ. ແຕ່ກີ້ກໍປົນມົ້ວກັນສາກ່ອນເດ້ ຄືໝານີ້ເດ້ ປົນມົ້ວກັນໄປ. ຕໍ່ມາມັນເລີຍຕິດໃຈໃນຮູບລັກສະນະທ່າທາງຂອງບຸກຄົນນັ້ນໆ ຈຶ່ງມີການມາສ້າງບ້ານ ຫວັງບໍ່ໃຫ້ຜູ້ອື່ນເອົາ ກູເອົາຜູ້ດຽວ ເຂົ້າໃຈບໍ່? ຜູ້ຍິງກໍຫວງຜູ້ຊາຍລຳພັງຜູ້ດຽວ ຜູ້ຊາຍກໍຫວງຜູ້ຍິງລຳພັງຜູ້ດຽວ ມີຄວາມຕົກລົງປົງໃຈກັນແລ້ວ ມາສ້າງບ້ານຢູ່ນຳກັນ. ແຕ່ກີ້ເອົາກັນໄປຄືໝາຄືໄກ່ນີ້ແຫຼະ ເຂົ້າໃຈບໍ່ລະ? ແມ່ນບໍ່ຊັ້ນ? ໝາມັນກໍເອົາເດ້ ແຕ່ບໍ່ໄດ້ຄາໂປ້ງຄືໝາ ແຕ່ຄາໂປ້ງຄືແມ່ນຫຍັງເນາະ ຄືໄກ່ນີ້ນາ. ຈັ່ງຊັ້ນແຫຼະ ນັ້ນແຫຼະ ພວກເຮົາເລີ່ມມາຈາກຈຸດນັ້ນ. ຖ້າຜູ້ໃດຢາກຂາດອອກຈາກຈຸດນັ້ນ ກໍຕ້ອງຫັນມາເຫັນໂທດຂອງກາມ ເຂົ້າໃຈບໍ່ລະ? ຕ້ອງໃຫ້ຫັນມາເຫັນໂທດຂອງມັນ. ເມື່ອເຫັນໂທດຢ່າງເຖິງອົກເຖິງໃຈແລ້ວ ກໍເລີ່ມມາຄວບຄຸມຄວາມຄິດຂອງເຈົ້າຂອງ ຄວບຄຸມຢູ່ໃນລົມນີ້ແຫຼະ ຄວບຄຸມໃນອຸນາໂລມ ໃນຄວາມຮູ້ສຶກໂຕນີ້ແຫຼະ ຈົນກວ່າຈະເຫັນຄວາມຄິດທີ່ມັນໄຫຼໄປເອງຂອງມັນເອງ ຈົນກວ່າຊິເປັນແບບນັ້ນ. ນີ້ແຫຼະ ບໍ່ເວົ້າໄປໃສດອກ ເວົ້າກໍກັບວົນມາອັນເກົ່ານີ້ແຫຼະ ເພາະຫົນທາງທີ່ເຖິງຄວາມບໍລິສຸດ ວ່າຕົງແລ້ວ ສັ້ນແລ້ວ ເລັວແລ້ວ ເຮັດງ່າຍພ້ອມ ແມ່ນບໍ່? ກໍທາງດຽວນີ້ ເປັນຫົນທາງອັນເອກ ອານາປານະສະຕິນີ້ ເອສະ ມັກໂຄ ວິສຸດທິຍາ ອານາປານະສະຕິນີ້. ນີ້ພຸດທະເຈົ້າຍົກໃຫ້ເປັນທີໜຶ່ງ ເຂົ້າໃຈບໍ່ນີ້? ອັນອື່ນໆມັນຍັງອ້ອມຢູ່ເດ້ ອາດຊິໄປຫຼົງໄຫຼນຳນິມິດຕ່າງໆ ນຳເຫັນຜີສາງນາງໄມ້ເທວະດາ ອິນພົມ ຍັງໄປເຫັນພົບເຫັນພູມອີ່ຫຍັງຕ່າງໆ ຍັງຫຼົງໄຫຼໄປກັບສິ່ງຫຼອກຫຼໍ້ໄປທາງດ້ານນອກເນາະ. ການທີ່ນີ້ມັນຕົງແລ້ວລະ ມັນຕົງແລ້ວ ກໍເລີຍສອນແນວມື້ນີ້ລະ. ຈັ່ງວ່າຄົນທີ່ມີສັດທາ ປາດຖະໜາທີ່ຊິບວດ ຢ່າໄປບວດໃກ້ບ້ານ ຢ່າບວດໃນບ້ານເຈົ້າຂອງເອງ ກໍຢ່າບວດໃກ້ບ້ານ. ບວດເອົາປະເພນີຊື່ໆ ມັນເສຍຊື່ໆດອກ. ມັນຊິເປັນບາບ ບວດເອົາບາບກໍມີເດ້. ບວດກໍບວດ ຢ່າງໜ້ອຍກໍມັນໄດ້ບຸນພໍເປັນທຶນໄປໃນພາຍພາກໜ້າເນາະ. ເຮົາເຮັດບໍ່ຜິດ ຖ້າຢູ່ໃນບ້ານ ດຽວກໍພໍ່ແມ່ມາ ດຽວກໍໝູ່ພວກມາ ດຽວກໍນ້ອງນຸ່ງມາ ດຽວກໍເຫັນນັ້ນເຫັນນີ້ ກູເກັບໄວ້ໃຫ້ອີ່ນັ້ນກໍນາ ອີ່ນີ້ກໍນາເດ້ເນາະ. ໄປເຫັນນັ້ນເຫັນນີ້ແຫຼະ ເອົາອັນນີ້ເມືອແດ່ໂລດເດ້ ແມ່ນບໍ່ຊັ້ນ? ບັກຈົກຫ້ຽນ ສຽມຫ້ຽນໝູ່ນັ້ນ ຈັ່ງຊັ້ນເດ້ ຊິເກັບນັ້ນເກັບນີ້ໄວ້ໃຫ້ກັນ. ຖ້າຢູ່ພີ້ມັນໄກ ຈັ່ງຊັ້ນແຫຼະ ເງິນແລະທອງເຮົາກໍບໍ່ໃຫ້ຈັບ ບໍ່ໃຫ້ຖື ເຮົາຊິຖືເອົາຜູ້ດຽວ ຊັ້ນລະ ບໍ່ໃຫ້ຖືເງິນ ບໍ່ໃຫ້ຈັບເງິນຈັບນັ້ນນີ້ ຈັບຢູ່ ແຕ່ວ່າໂດຍຄວາມວ່າຢາກໄດ້ມາເປັນສ່ວນຕົວ ບໍ່ໃຫ້ມີ ບໍ່ໃຫ້ມີ ເອົາມາໄວ້ແຕ່ໃຊ້ສ່ວນລວມ ເປັນຂອງກາງ ຂອງສົງ ສົງເຄາະ ເປັນຂອງກາງ ເປັນພໍຊິຈັບເອົາຜູ້ດຽວ. ພວກເຂົາກໍຈັບຢູ່ດອກ ແຕ່ວ່າບໍ່ແມ່ນຈັບເພື່ອຊິເອົາເປັນຂອງຕົນ ຄົນລະຢ່າງກັນ. ເງິນກໍບໍ່ໄດ້ໃຫ້ສະສົມ ມັນບໍ່ໄດ້ສະສົມ. ພະວິໄນກໍໃຫ້ເຮັດເໝືອນກັນ ຈຶ່ງວ່າເນັ້ນຢ້ຳວ່າພະວິໄນ ຖ້າເຮົາສຶກສາອັນດຽວກັນແລ້ວ ກະທຳເໝືອນກັນແລ້ວ ມັນບໍ່ມີແນວຖຽງກັນດອກ ນອກຈາກເອົາຄວາມເຫັນແກ່ໂຕຂອງເຈົ້າຂອງອອກມາຖຽງ ເຫັນໄໝລະ? ຄວາມຄິດເຫັນສ່ວນໂຕອອກມາຖຽງກັນ ເພື່ອເອົາຊະນະຄວາມເຫັນເຊິ່ງກັນແລະກັນ ຈັ່ງຊັ້ນ. ຈຶ່ງວ່າບໍ່ໄດ້ມາຕັ້ງກົດລະບຽບອີ່ຫຍັງຂຶ້ນອີກເດ້. ພະວິໄນເພິ່ນຕັ້ງໄວ້ໃຫ້ແລ້ວ ເຮົາຊິມາຕັ້ງແຊກຊ້ອນຂຶ້ນມາຫຍັງເນາະ? ນອກນັ້ນກໍເຫຼືອແຕ່ວ່າອາລົມຄວາມຮູ້ສຶກໃນການພາວະນາ ສະພາວະປາກົດການ ຄວາມຮູ້ສຶກທາງກາຍ ຂົນລຸກເປັນຄືຫຍັງ ໂຍກຄືຫຍັງ ນ້ຳຕາໄຫຼຄືຫຍັງ ຈຸກອົກຂຶ້ນ ຫາຍໃຈບໍ່ເຂົ້າຄືຫຍັງ ຂົນຫົວລຸກ ເນື້ອກະຕຸກ ຊັອດ ລົມຢູ່ໃນຮູດັງເປັນຂາວໆ ຟິດໆ ແຟັດໆ ເປັນຄືກະແສໄຟໄຫຼຢູ່ໃນນີ້ ຈັ່ງຊີ້ ຄືຫຍັງ ເຮົາກໍແກ້ໃຫ້ ແມ່ນບໍ່ລະ? ສິ່ງເຫຼົ່ານີ້ຕ້ອງອາໄສປະສົບການ ເພາະໃນຕຳລາຂຽນໄວ້ແຄ່ຫ້າຢ່າງໜຶ່ງ ມັນເປັນສິບໆຢ່າງ ມັນບໍ່ໄດ້ໜ້ອຍປານນັ້ນເດ້. ອຸເບກຂາປີຕິ ເປັນດຸດດັ່ງວ່າກາຍລອຍຂຶ້ນຈັ່ງຊີ້ ຂອງຈິງມັນລອຍໄປຮອດນ້ຳ ມັນລົງໄປຮອດນ້ຳ ຮອດກາງນ້ຳ ຫາຍໃຈໃນນ້ຳກໍຍັງໄດ້ ບາງທີກໍລອຍຢູ່ເໜືອນ້ຳ ທຳມະດາ ລອຍຢູ່ເໜືອນ້ຳ ນຳຫ້ວຍໜອງຄອງບຶງ ລອຍຢູ່ເໜືອດອກບົວ ມັນກໍລອຍເດ້ ລອຍຈິງໆເດ້ ອັນນີ້ ຢ່າງກໍລະ ລອຍຂຶ້ນຈິງໆກໍລອຍ ທີແລກໆເຮົາກໍໄປຊ້າໆກ່ອນ ລອງເອົາມືຈັບເບິ່ງ ກໍບໍ່ຄິດຫຍັງ ແລ້ວກໍຄ່ອຍຄິດວ່າມັນລົງ ມັນກໍລົງຫັ້ນຕົວະ ໃຊ້ຄວາມຮູ້ສຶກ ນັ້ນແຫຼະ ຈັ່ງຄ່ອຍໄປໄກ ໄປໄກ ແຕ່ໄປຕ່ຳໆກ່ອນເດ້ ຈັກວ່າລະໄປ ມັນກໍໄປນຳນ້ຳ ກໍໄປຈັບເບິ່ງດອກບົວ ກໍແມ່ນອີ່ຫຼີເວີຍ ນາ ຊັ້ນແລ້ວ ລອຍຈິງກໍມີ ລອຍຫຼອກກໍມີ ຈັ່ງຊີ້ ນີ້ຖ້າເຮົາຕິດຂັດແນວນີ້ ບາງທີກໍພໍແກ້ ໝາຍເຖິງແນະນຳທາງໃຫ້ຊື່ໆເດ້ ແກ້ກໍເດ້ ເຂົ້າໃຈບໍ່ລະ? ແກ້ຄວາມເຫັນ ແນະນຳທາງໄປຊື່ໆດອກ ນີ້ແຫຼະ ຈັ່ງວ່າເປັນຫຍັງຄືເນັ້ນສະມາທິມືນຕາ? ຄົນເຮົາຊຸມື້ນີ້ມັນຊິເປັນໂລກບ້າ ໂລກປະສາດ ໂລກຄຽດຫຍັງຕ່າງໆ ເພາະວ່າຫຍັງ? ເພາະວ່າມັນບໍ່ມີທຳ ມັນບໍ່ມີສະມາທິ ມັນບໍ່ຝຶກຫັດຄວບຄຸມຄວາມຄິດ ຮູ້ຈັກບໍ່? ທາງໂລກນີ້ມັນແຂ່ງຂັນກັນເດ້ ຮຽນໜັງສືກໍແຂ່ງຂັນເອົາເກຣດເອ ແມ່ນບໍ່ລະ? ເອົາທີໜຶ່ງ ເອົາເກຣດສີ່ ຜູ້ໃດບໍ່ໄດ້ກໍກົດດັນຕົວເອງ ຈະເອົາແຕ່ຊະນະກັນເດ້ ມັນບໍ່ມີແນວໃຫ້ຜ່ອນໃຫ້ຄາຍເດ້ ຄົນທັງເບິດໃນໂລກນີ້ແຫຼະ ບໍ່ວ່າແຕ່ນັກຮຽນ ຫຼືວ່າແຕ່ຫຍັງດອກ ທັງເບິດເລີຍ ມີແຕ່ການແຂ່ງຂັນ ແກ່ງແຍ່ງຊິງກັນ ເລີຍເກີດຄວາມຄຽດ ຂະໜາດວ່າຟຸດບອນສາມັກຄີ ຫຼືວ່າກະຊັບມິດຈັ່ງຊີ້ ມັນເປັນສັດຕູກັນຊ້ຳ ເພາະວ່າຫຍັງ? ມັນຄຽດໃນການຊິແຂ່ງຂັນນັ້ນແຫຼະ ມັນຕ້ອງຊະນະຢ່າງດຽວ ແມ່ນບໍ່ລະ? ຢ້ານໂຄ້ດຕີແດ່ ຢ້ານບໍ່ໄດ້ລາງວັນແດ່ ສາລະພັດເດ້ ຄົນຫຼິ້ນກິລາ ຖ້າຫຼິ້ນສະໜຸກສະໜານ ເອົາແຄ່ອອກກຳລັງກາຍນີ້ ມັນຊິມີຄວາມມ່ວນຄວາມມັນໃນຫັ້ນເດ້ເນາະ ແຕ່ວ່ານີ້ມັນກົດດັນ ແພ້ບໍ່ໄດ້ ແພ້ບໍ່ໄດ້ ເຫັນບໍ່ຊັ້ນ? ໂອ້ ຕົກຮອບ ຕົກຮອບ ບາດນີ້ ເຫັນບໍ່ລະ? ບາດນີ້ເຂົ້າຊິງທີໜຶ່ງ ເຂົ້າຊິງທີສອງ ເຂົ້າຊິງທີສາມ ອ້າວ ນີ້ກົດດັນເດ້ ຊັ້ນແລ້ວ ແຕ່ພາກັນເປັນໂລກປະສາດໄປ ຂ້າຕົວຕາຍກໍມີ ຄິດຫຍັງບໍ່ອອກ ເຂົ້າໃຈບໍ່ລະ? ເງິນບໍ່ພໍຈ່າຍນັ້ນນີ້ ເພາະມັນມີແຕ່ຄຽດ ມີແຕ່ແຂ່ງຂັນ ຊິຂ້າຕົວຕາຍກໍມີ ພວກໂຮງພະຍາບານນັ້ນນະ ມັນຄວນຊິມາຝຶກແນວນີ້ໄວ້ ເຂົ້າໃຈບໍ່ລະ? ພັກຈິດ ຄືພັກຄວາມຄິດນັ້ນເອງ ຄວນຊິມາທຳຄວາມສະຫງົບຈິດສະຫງົບໃຈ ຄວນຊິຟັງທຳ ພວກຈັ່ງຊັ້ນເດ້ ຫັ້ງເປັນຕາຍ ມັນຢູ່ນຳຄົນປ່ວຍ ແມ່ນບໍ່ລະ? ຄົນປ່ວຍມັນກໍຄຽດ ແຕ່ເພາະມັນຢູ່ແລ້ວ ພະຍາບານມັນກໍຄຽດ ເພາະພະຍາບານເດ້ ຈັ່ງຊັ້ນແຫຼ້ວ ຕ່າງຝ່າຍຕ່າງຄຽດ ຍາດຂອງຄົນປ່ວຍຈັ່ງຊີ້ ເຫັນພະຍາບານ ທຳມະດາ ມັນກໍຫ່ວງຍາດເຈົ້າຂອງ ຫ່ວງພໍ່ຫ່ວງແມ່ ຫ່ວງລູກຢູ່ແລ້ວ ແມ່ນບໍ່ລະ? ພະຍາບານເຂົາກໍງານກັບຄົນມັນເຮັດຫຼາຍ ແມ່ນບໍ່ລະ? ອາລົມມັນກໍຫງຸດຫງິດເນາະ ຜູ້ນັ້ນເອົາຈັ່ງຊັ້ນ ຜູ້ນີ້ເອົາຈັ່ງຊີ້ ກໍວາກໃສ່ກັນ ກໍຊັດກັນເດ້ບາດນີ້ ຈັ່ງຊັ້ນແຫຼະ ສົມຄວນທີ່ຈະຝຶກສະມາທິເອົາໄວ້ ແຕ່ເທິງປະຊາຊົນ ຄົນພະຍາບານມັນນະ ທະຫານກໍຄືກັນ ຕຳຫຼວດກໍຄືກັນ ແລ້ວເປັນຕາມາຝຶກໄວ້ ເພື່ອເປັນທີ່ພັກຈິດພັກໃຈຕົວເອງ ສະຕິ ແລະ ປັນຍາມັນຊິດີຂຶ້ນ ມັນຊິເລັວຂຶ້ນ ມັນຊິບໍ່ທຳການວູ່ວາມ ໃຈມັນຊິເຢັນ ທັງໂລກນີ້ແຫຼະບາດນີ້ ບໍ່ໄດ້ວ່າທະຫານ ຕຳຫຼວດ ພະຍາບານລະ ທັງເບິດເລີຍ ແລ້ວໂລກມັນຂາດສິນຂາດທຳ ໂລກມັນມີແຕ່ການແກ່ງແຍ່ງ ຊິງດີຊິງເດັ່ນແຂ່ງຂັນ ມັນເລີຍເກີດກາຍເປັນຄວາມຄຽດ ຈັກບໍ່ລະ? ມັນເລີຍບໍ່ເຂົ້າໃຈວ່າອັນໃດເປັນທຸກ ອັນໃດເປັນສຸກ. ຄວາມໄດ້ດັ່ງໃຈເທົ່ານັ້ນ ທີ່ວ່າເຂົາວ່າເປັນສຸກ ແມ່ນບໍ່ລະ? ຄວາມໄດ້ຍົກຍ້ອງສັນລະເສີນເທົ່ານັ້ນ ເຂົາວ່າເປັນສຸກ ເປັນຄວາມພໍໃຈ. ຂອງຈັ່ງຊີ້ມັນບໍ່ຈີລັງຢັ້ງຢືນຢູ່ແລ້ວເນາະ. ແລ້ວທີ່ຈິງພວກໝໍນັ້ນນະ ໜ້າຊິມາຝຶກເດ້ເນາະ ແທັກຊີ ກະໂຕໝໍນັ້ນແຫຼະ. ສິ່ງທີ່ພວກເຮົາຕ້ອງປະສົບຍິ່ງກວ່າໂລກໄພຢ່າງອື່ນໆ ກໍຄືອາລົມ ຟຶບຟັບຟຶບຟັບຢູ່ຕະຫຼອດ ຈັກບໍ່ລະ? ອາລົມ ຄວາມ ເວລາເວົ້າສະແດງຄວາມເຫັນຊຶ່ງກັນແລະກັນນັ້ນນີ້ ເອົາອາລົມຂອງໃຜຂອງມັນໃສ່ກັນ. ຖ້າເຮົາສະຫງົບອາລົມໄດ້ ອາລົມບໍ່ພໍໃຈນີ້ແຫຼະ ນັ້ນແຫຼະ ຫຼາຍໆຢ່າງມັນກໍຊິລະບາຍຄາຍຄວາມຄຽດອອກໄດ້ ຈັກວ່າ. ເຮົາກໍໄປເຫັນມາລະ ຄືອີຫ່າຢູ່ອັນໂຮງພະຍາບານອຳນາດຈະເລີນ ມັນຕາຍແລ້ວບໍ່ອີຫ່ານັ້ນ ຫຼືເຂົາຍ້າຍມັນແລ້ວບໍ່? ຢ່າໄປລັກສາໄດ້ ໄປເລີຍ ວ່າຊັ້ນ. ໂອ້ຍ ມຶງມາເປັນພະຍາບານ ມຶງມາເປັນໝໍຫາແມ່ມຶງບໍ ຖ້າມຶງເປັນຈັ່ງຊັ້ນ ເຫັນບໍ່ລະ? ນັ້ນແຫຼະ ພວກໝໍ ພວກຈັ່ງຊັ້ນນະ ສົມຄວນຊິມາຝຶກຕົນເອງເນາະ. ບໍ່ແມ່ນໃສ່ອາລົມ ກູເຂົ້າໃຈຢູ່ດອກວ່າສູພໍ້ຄົນຫຼາຍ ກູກໍບໍ່ຢາກປ່ວຍດອກ ກູບໍ່ໄດ້ຢາກປ່ວຍ ກູບໍ່ຢາກໄປເຫັນໜ້າມຶງ ກູຊັງໝໍທີ່ສຸດ ຮູ້ຈັກບໍ່ລະ? ແມ່ນວ່າຊັ້ນ ຊັງໝໍທີ່ສຸດເດ້. ໃຜຊິຢາກເຈັບຢາກປວດ ໃຜຊິຢາກໄປຖອນແຂ້ວ ໃຜຊິຢາກໄປຜ່າຕັດດຽວນີ້ເນາະ. ໝໍນີ້ເດ້ ກູຮັງລັງກຽດຄັກ ກູບໍ່ຢາກພົບຢາກພໍ້ເລີຍເນາະ. ຕາຍກໍຕາຍໄປໂລດ ບໍ່ຕ້ອງເຈັບຕ້ອງປວດນະເນາະ. ແມ່ນບໍ່ຕາສິນ ເຈົ້າຊັງບໍ່? ເຈົ້າຮັກກໍນັດໄປດູໆຊຸມື້ຊະຕິເນາະ. ຄິດເຖິງໝໍເດ້ ຈັ່ງຊີ້ ເອົາໄປວັດຄວາມດັນແດ່ ໄປເຈາະປາກເຈາະເລືອດເຈາະນັ້ນເຈາະນີ້ແດ່ເນາະ. ຮູ້ຈັກຢູ່ດອກ ການພົບປະຜູ້ຄົນມັນເປັນແບບນັ້ນຢູ່ແລ້ວ. ແຕ່ວ່າໂຕໝໍນັ້ນນະ ຝຶກສະມາທິແດ່. ຄົນບໍ່ປ່ວຍກໍປ່ວຍເດ້ ອັນຖ້າມັນໄປເວົ້າແນວນັ້ນເນາະ. ມັນສູນຂຶ້ນກວ່າເກົ່າຕິ. ເຮົາກໍບໍ່ໄດ້ເວົ້າຫຍັງ ເຮົາກໍຊື່ໆຢູ່ ມີແຕ່ມັນເວົ້າຜູ້ດຽວເດ້ ອີຫ່ານັ້ນ. ມັນຊື່ວ່າຈັ່ງໃດລະ ຄືຈົດຊື່ມັນໄວ້ນະ ນຳແດ່ນະສູ ເອົາມັນອອກຊະພຸ້ນ ໃຫ້ມັນໄປດ່າກັນແລບໆກັບພວກຂະເໝນພຸ້ນ ຄົນຈັ່ງຊັ້ນ. ນັ້ນແຫຼ້ວ ຖ້າເວົ້າດີ ເຂົາກໍມີກຳລັງໃຈເນາະ. ຄົນມັນປ່ວຍອີ່ຫຼີ ມັນຊິຕາຍຢູ່ແລ້ວ ຈັບພຸ້ນບາຍພີ້ ໂອ້ຍ ບໍ່ເປັນຫຍັງດອກ ມັນເຖິງມືໝໍແລ້ວ ດຽວກໍເຊົາ. ໂອ້ຍ ອັນນີ້ກໍດີຕົວນີ້ ອັນນີ້ກໍດີຕົວນີ້ ແມ່ນບໍ່ຊັ້ນ? ມັນບໍ່ໄດ້ເປັນຫຍັງເດ້ລະ ແນ່ ບາງເທື່ອມັນເປັນຊິຕາຍບໍ່ແຮງແລ້ວ. ຈັບພຸ້ນບີບພີ້ແດ່ ເວົ້າໄປເວົ້າມາ ກຳລັງໃຈມັນເຮີກຂຶ້ນເດ້ຄົນເນາະ. ອັນນີ້ກູບໍ່ເປັນຫຍັງ ກູເລີຍປ່ວຍກວ່າເກົ່າຊ້ຳ ກູປ່ວຍ ກູສູນ ກູຊິໄປຂ້າອີຫ່ານີ້ ກູບໍ່ໄດ້ເປັນຫຍັງນີ້ແຫຼະ ກູບໍ່ໄດ້ເຈັບພໍປານນັ້ນເດ້ລະ. ມັນຊັ້ນແລ້ວ ປ່ວຍຕົວະ ມັນຊິປ່ວຍ ຊິໄປຂ້າອີຫ່ານັ້ນ ກຸມລຸກຂຶ້ນຊິໄປຂ້າມັນຢູ່ນີ້. ຈັ່ງຊັ້ນແລ້ວ ບໍ່ສົມຄວນຊິເປັນໝໍດອກ ຖ້າເປັນຈັ່ງຊັ້ນ ໄປເປັນໝາຊະ ບໍ່ຈັກອັນໃດດີ ອັນໃດເລວຫຼາຍເນາະ. ໂຮງບານອຳນາດນີ້ແຫຼະ ຕຳຫຼວດກໍ ມຶງລະວັງໄວ້ດີໆ ອັນມຶງເວົ້າບໍ່ດີ ກູຊິອອກຊື່ມຶງຄືກັນແຫຼະເນາະ. ຈັ່ງຊັ້ນຕົວະ ເຮັດບໍ່ດີຕີມັນໂລດເດີ ສູໃຜກໍເລີຍ ຕຳຫຼວດກໍຕາມ ໝໍຫຼືພະຍາບານກໍຊ່າງ ຕົບປາກມັນ ຈົດຊື່ມັນໄວ້ ຈັກວ່າ ລຸມມັນອອກໂລດ ພວກລາຊະການຢ່າຢ້ານ. ຈັ່ງຊັ້ນແຫຼະ ວ່າມັນລາມໃສ່ເບິດເດ້ບາດນີ້. ພວກປ່າໄມ້ນີ້ ກູຮັງຊັງຄັກ ອີກພວກໜຶ່ງເນາະ. ມັນຊັງຄົນລະຊັງກັນເດ້ກັບໝໍ ຈັກມັນ ເຂົ້າໃຈບໍ່? ຊັງໝໍນີ້ຄືບໍ່ຢາກໄປເຫັນເຂົາເດ້. ໃຜຊິຢາກປ່ວຍດຽວນີ້? ຄົນລະຢ່າງກັນບໍ່ລະ? ບໍ່ແມ່ນຊັງຢາກປາດຄໍມັນຖິ້ມຄືພວກປ່າໄມ້ເດ້. ພວກປ່າໄມ້ນີ້ເຝົ້າໄມ້ໄວ້ຖ້າຂາຍເນາະ. ໂຄດພໍ່ໂຄດແມ່ໄປປູກໄວ້ບໍ່? ຕົ້ນໄມ້ 100 ປີ 200 ປີກໍມີ ມັນເອົາ ມັນກໍໃຫ້ນາຍທຶນໃຫ້ຫຍັງລວມກັນແລ້ວໄປຂາຍ ຖືກກົດໝາຍຕີຕາໄວ້ວ່າເດ້. ບັດຊາວບ້ານຊາວເມືອງເຂົາໄປເຜົາຖ່ານ ກໍໄປຈັບເຂົາແມ ແມ່ນບໍ່ລະ? ເຜົາຖ່ານກໍຈັບ ເຂົາມາເຮັດເຮືອນ ເຮືອນເຂົາແລ້ວ ເລົ້າເຂົາແລ້ວ ເຂົາກໍເຊົາດອກ. ຖ້າວ່າແມ່ນນາຍທຶນມາຫາ ເຂົາກໍພໍໄດ້ຊື້ກັບເຂົ້າກັບນ້ຳລ້ຽງລູກເຂົາຊື່ໆດອກ. ຕ່ວ່າຖ້າພວກປ່າໄມ້ເວລາມັນຂາຍເນາະ ເປັນຮ້ອຍຊຸງພຸ້ນເດີ ທີລະໝື່ນໆຕົ້ນພຸ້ນແໝເນາະ. ອີ່ຫຼີນັ້ນແຫຼ້ວ ອະທິບໍດີກົມປ່າໄມ້ນັ້ນໄດ້ເງິນຫຼາຍກວ່າໝູ່ອີກ. ໂອ້ຍ ປານໂພດພໍ່ໂຄດໄມ້ໄປປູກໄວ້ ບັກຫ່າເອີຍ ຈັ່ງຊັ້ນແຫຼ້ວ. ເອົາແມ້ ຖ້າວ່າບໍ່ແມ່ນແໝ ມຶງຕາຍເບິດໂຄດບໍ່ ກັບກູຕາຍນີ້ ເອົາແມ້ ຖ້າວ່າບໍ່ແມ່ນເນາະ. ຖືກກົດໝາຍວ່າເດ້ ກົດໝາຍຕິ ສັດແມ່ງເບິດນັ້ນແຫຼະ ພວກມື້ນີ້ ບໍ່ໄດ້ຢູ່ຜູ້ດຽວນັ້ນແຫຼະ ເຫັນແກ່ຕົວເບິດນັ້ນແຫຼະ. ຈັ່ງມັນບໍ່ຮູ້ບໍ່ ພາສາຄົນມາຫາກິນສ່ຳຕາຍນີ້ເນາະ. ຕຳຫຼວດໃຜບໍ່ດີຄືກັນເດີ ນຳແມ່ງໂລດ ຢ່າໄປຢ້ານມັນ. ເອົາຄົນເຂົ້າໄປຕີມັນໃນໂຮງພັກໂລດ ແຕ່ບັກໃດບໍ່ດີ. ຖ້າມັນຖືກ ມັນໄດ້ຍ້າຍ ຈັກວ່າ ຖ້າມັນຜິດ ມັນໄດ້ອອກສອບສວນ ແລະ ຈັບປັບພ້ອມເດ້. ຈັ່ງຊັ້ນແຫຼະ ຂ້າລາຊະການໝ່ອງໃດກໍຊ່າງ ຜູ້ວ່າກໍຕາມ ຖີບແມ່ງຄາໂຕະພຸ້ນ ໄປຫຼາຍໆຄົນ ກົດຄໍພວກ ອສ ນັ້ນໄວ້ ພວກ ອພ ປຣ ປະແຣ ມື້ນັ້ນນະ ນັອກແມ່ມຶງໂລດ ບໍ່ກ້າຍິງດອກ. ຫ້ວຍ ປືນເຮົາກໍມີ ຖ້າມຶງຍິງ ກູກໍຍິງໂລດເດີ. ເວົ້າມາແລ້ວພວກເອົາປຽບນີ້ ກູສູນໂລດ ດຽວນີ້ກູພາພະກູໄປຕີເອົາເອງຊ້ຳນະ. ມຶງຮູ້ຈັກບໍ່ ງານສຸດຍອດ ງານພະທຳ ພະທຳນີ້ ພະທຳລາຍຮ່າງກາຍ ພະຕັດສິນ ບໍ່ກ້າເປີດ ດຽວກູເປີດເອງ. ແຕ່ວ່າສິ່ງທີ່ເຮົາຢືນຢັນຄືຄວາມຈິງ ເຂົ້າໃຈບໍ່ນີ້? ຖ້າອັນໃດມັນຈິງ ມັນຊິຮັກສາເຮົາເອງດອກ ບໍ່ມີມານຢາ ແຕ່ເອົາຕາມຄວາມເປັນຈິງ ນັ້ນແຫຼະ ໃຫ້ເອົາຄວາມຈິງເປັນໃຫຍ່ເດ້. ຖ້າເຮົາບໍ່ຜິດດອກ ເຮົາເອົາທຳນີ້ເດ້ມາສອບ ຈັກບໍ່ລະ? ເຮົາເອົາທຳມາສອບເຮົາເອງ ຕວດສອບເຮົາເອົາເອງ. ກົດໝາຍເຮົາກໍບໍ່ຜິດຢູ່ແລ້ວ ທຳມະເຮົາກໍບໍ່ຜິດຢູ່ແລ້ວ ຖ້າມັນຍັງມາບືນຢູ່ນຳ ຈັກບໍ່ລະ? ເມື່ອພຸດທະເຈົ້າເພິ່ນປະທານໄມ້ເທົາໄວ້ນັ້ນ ມັນບໍ່ແມ່ນວ່າຖ້າຊິໃຫ້ໄປຄຳທາງເດ້. ໄວ້ຕີຄົນພ້ອມກໍໄດ້ເດ້. ເອົາ ປ້ອງກັນໂຕ ກໍບໍ່ອ່ານເບິ່ງໃຜກໍດີເນາະ. ໄວ້ເພື່ອປ້ອງກັນຕົນ ເພິ່ນວ່າ. ໂອ້ຍ ຟາດຫົວຄົນກໍເອີ້ນວ່າປ້ອງກັນຕົນຄືກັນຕົວະເນາະ. ຊຸມື້ນີ້ປະຊາຊົນເລີ່ມເຂົ້າເຖິງກົດໝາຍແດ່ແລ້ວ ເຫຼືອແຕ່ຄວາມກ້າກັບຢ່າຢ້ານ ເອົາຫຼາຍໆຄົນ ຂ້າລາຊະການໜ່ວຍງານໃດກໍຊ່າງ ລັດຖະບານ ລັດຖະແບນໃດກໍຊ່າງ ນາຍົກໃດກໍຊ່າງ ມັນບໍ່ມີແນວກັນຕາຍດອກເນາະ. ຖ້າເຮົາຕາຍໂດຍອຸດົມຄະຕິ ຈັກບໍ່? ອຸດົມຄືສົມບູນ ຄະຕິຄືທາງໄປອັນສົມບູນ ອັນບໍລິບູນ. ຄະຕິອັນເປັນສຳມາທິດຖິພ້ອມ ຕາຍກໍຕາຍເຖີດໄປສະຫວັນ. ຖ້າທະຫານເຂົາລົບຢູ່ ເຂົາຍິງຄົນຕາຍແທ້ໆ ເຂົາກໍຍັງໄປສະຫວັນໄດ້ ເພາະເຂົາບໍ່ໄດ້ບຽດບຽນ ເຂົາປົກປ້ອງ ເຂົ້າໃຈບໍ່ລະ? ນີ້ເຮົາກໍປົກປ້ອງຄວາມຈິງຂອງເຮົາເອງນຳນັ້ນນະ. ນັ້ນແຫຼະ ຈັ່ງວ່າວັດໃດກໍຊ່າງເດີ ແຕ່ໜ່ວຍງານໄປທຳທ່າໄປຕວດນັ້ນໄປຕວດນີ້ ລູກເຕົ້າເຫຼົ່າຫຼານເຈົ້າຂອງຢູ່ບ້ານເຈົ້າຂອງແທ້ໆ ປ່ອຍເຂົາເຂົ້າໄປເຮັດຫຍັງ? ເຈົ້າຂອງເປັນຜູ້ສ້າງມາແທ້ໆ ວັດວາອາຮາມກໍເລີຍເນາະ. ປະກາດເອົາຜູ້ໃຫຍ່ບ້ານນັ້ນນີ້ກໍມາປົກປ້ອງລູກເຕົ້າເຫຼົ່າຫຼານເຈົ້າຂອງໄວ້ຕົວະ ຄືເຮົາສ້າງຂອງເຮົາເອງແຫຼະ. ເຮົາກໍປະກາດເອົາຕົວພວກເຮົາເອງແຫຼະ ແມ່ນບໍ່ລະ? ມາປົກປ້ອງໄວ້ຕົວະ ຊິຜູ້ອື່ນມາທຳລາຍຈັ່ງໃດ? ນັ້ນແຫຼະ ຊິບອກວ່າ ຖ້າເຈົ້າຂອງເອງຮັກສາສິ່ງທີ່ຕົວເອງມີ ສິ່ງທີ່ຕົວເອງສ້າງເອົາໄວ້ໄມ່ໄດ້ ແລ້ວເຮົາຈະໄປຢືນຢູ່ທີ່ໄຫນ ແມ່ນບໍ່ລະ? ກໍຕ້ອງປົກປ້ອງໄວ້ຕົວະ ເອົາຊີວິດເຂົ້າແລກ ຕາຍກໍຕາຍຕົວະ ມັນຕາຍຢູ່ແລ້ວແມ່ນເນາະ. ນັ້ນແຫຼະ ຈັ່ງວ່າມຶງມາໂລດ ບັກໃດຊິມາຕວດສອບ ຖືກປືນກູແນ່. ມຶງຮູ້ບໍ່ ພະກູຢູ່ນີ້ມີຈັກຕີນ ແມ່ນບໍ່ຊັ້ນ? ພະ 104 ມີຈັກຕີນ? ເນນກູກຳລັງໄວລຸ້ນພ້ອມເດ້ ເນນກູອີກ 50 ຕີນມາເດ້ນັ້ນເນາະ. ຊັ້ນແຫຼ້ວ ຈັ່ງວ່າຈົ່ງປົກປັກຮັກສາຕາມຄວາມເປັນຈິງໂດຍທຳ ເພາະວ່າເຮົາເອົາທຳມາທິປະໄຕ ເອົາທຳເປັນໃຫຍ່. ຖ້າອັນໃດມັນແມ່ນກົດໝາຍມັນວ່າຈັ່ງໃດກໍຊ່າງ ຖ້າບໍ່ຜິດໃນທຳ ເພາະວ່າເຮົາບໍ່ລ່ວງພະວິໄນເຮົາໄປເຖິງຂັ້ນວ່າໄປຫາຂ້າຄົນດອກ ແມ່ນບໍ່ຊັ້ນ? ເຮົາບໍ່ໄດ້ໄປຄ້າຢາເສບຕິດ ເຮົາບໍ່ໄດ້ໄປເຮັດຂອງຜິດກົດໝາຍທາງໃດແໝ ແນ່ ແຕ່ພະວິໄນເຮົາກໍຄຸມເຮົາໄວ້ພໍແຮງແລ້ວແໝ. ບໍ່ໄດ້ໄປຄ້າຢາບົງຢາບ້າມາທາງໃດ ຖ້າເຂົາຫາເລື່ອງຄວາມນັ້ນຄວາມນີ້ ຕີແມ່ງໂລດ. ນີ້ບອກໄວ້ທຸກວັດນັ້ນແຫຼະເດີ ຢ່າຍອມນະ. ຢ່າງໜຶ່ງມັນຊ່ອນເລັ້ນໃນສາສະໜາອື່ນໆ ກໍມາບຸກລຸກນຳ ເຂົ້າໃຈບໍ່ລະ? ພວກໄທບ້ານບາງພວກມັນບໍ່ຮູ້ຈັກຫຍັງ ກໍເປັນເຄື່ອງມືຂອງເຂົາ. ເຂົາກໍໃຊ້ກົດໝາຍໃນແງ່ລາຊະການ ໃນແງ່ກົມທີ່ດິນ ໃນແງ່ປ່າໄມ້ເດ້. ປ່າໄມ້ມັນຊິມີແມ່ຫຍັງ ກໍຕາຍຄືກັນນັ້ນແຫຼະວະເນາະ. ພາເຮົາໄປທຸດົງໝ່ອງນັ້ນໝ່ອງນີ້ ກັບຄືນມາວ່າຈັ່ງໃດ ປ່າໄມ້ບໍ່ໃຫ້ເຂົ້າ ເບິ່ງດູ. ເອີຍ ກູຊິໃຫ້ພົກປືນບໍ່ໄປນຳ ປ່າໄມ້ບໍ່ໃຫ້ເຂົ້າ. ຊັ້ນແລ້ວ ໄປບາງໝ່ອງເກັບ 30 ບາດ. ວ້າຍ ເຂົາບໍ່ໄດ້ເປັນໂລກ ພໍຊິເກັບ 30 ບາດ ລັກສາທົ່ວໂລກເດ້ເນາະ. ອັນນີ້ເວົ້າເລື່ອງຈິງເດ້ນີ້. ເວົ້າແບບບໍ່ໄດ້ຢ້ານໄດ້ຕື່ນດີກວ່າ ສຳເພາະວ່າເວົ້າຄວາມຈິງ ແມ່ນບໍ່ຊັ້ນ? ພະເຮົາມື້ນີ້ແຫຼະຖືກ ແມ່ນບໍ່ລະ? ຖືກໄລ່ລົງມາ ໄລ່ອອກມາແລ້ວ ກູຂ້າແມ່ງຊະວ່າ ປົກປ້ອງຕົນເອງເດີ ປົກປ້ອງຮັກສາສິ່ງທີ່ຕົວເອງມີຢູ່. ຖ້າເຮົາບໍ່ຮັກສາຫວງແຫນໄວ້ ເຮົາຊິໄປຢືນຢູ່ໝ່ອງໃດ? ແມ່ນບໍ່? ເຮົາມີຫຍັງທີ່ອັນດັບຕົ້ນແລກ? ມີພະພິກສຸສົງ ເຮົາມີຫຍັງ? ພະວິໄນ. ນີ້ແຫຼະຄືເຮົາປົກປ້ອງພະວິໄນຂອງເຮົາເອງ ແມ່ນບໍ່? ແລ້ວກໍປົກປ້ອງທຳໃນຫົວໃຈຂອງເຮົາເອງ ຕາມຄວາມເປັນຈິງເດ້. ທຳແລະວິໄນນັ້ນແຫຼະ ນີ້ປົກປ້ອງ ນີ້ຄືຂອງສ່ວນປະກອບ ຄືວັດທີ່ເຮົາສ້າງຂຶ້ນມານີ້ ກຸຕິວິຫານ ແລະ ທີ່ດິນຕ່າງໆນີ້ ນີ້ກໍຕ້ອງປົກປ້ອງອີກຄືກັນ ປົກປ້ອງໂດຍທຳໂດຍວິໄນຄືກັນ. ຈັກກະລະ ວ່າບໍ່ໄດ້ໃຫ້ຍອມເດ້. ມຶງເອົາລົດຖັງມາ ກູກໍຈະຢ່າງສະຕິກຍິງ ຍິງເຂົ້າໄປໃນອັນປາຍກະບອກ ມັນກໍໄປຖືກລູກປືນ ກໍແຕກໃສ່ມັນເອງດອກເນາະ ຕາສິນ. ເອົາ ສະມາທານ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ.